ܦܪ̈ܓܢܢ ܚܒܝܒ̈ܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ، ܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ. ܗܕܝܐ ܝܬܝܒܐ ܝܘܚ ܓܘ Jönköping، ܥܡ ܐܪܚܐ ܚܒܝܒܐ ܡܝܩܪܐ ܪܒܝ ܢܝܢܐ ܠܡܣܘ، ܗܘ ܕܝܠܗ ܦܩܝܕܐ ܠܐܟܐ ܡܢ ܡܕܝܢܬܐ ܕCambridge، ܩܐ ܝܗܒܠܬܐ ܕܚܕ ܡܪܡܝܬܐ ܝܢ ܚܕ ܡܡܠܠܐ ܒܘܬ ܠܫܢܐ ܘܒܘܬ ܩܛܠ ܥܡܐ ܘܒܘܬ ܐܘܚܕܢܐ ܕܢܝܚ ܢܦܫܐ ܐܬܘܪܝܐ ܢܥܘܡ ܦܐܩ. ܐܕܝܐ ܐܢܐ ܥܡ ܡܝܩܪܐ ܡܘܚܒܐ ܪܒܝ ܡܝܟܐܝܠ ܡܡܘ، ܫܩܠ ܠܢ ܠܐܗܐ ܦܪܣܬ ܩܐ ܕܥܒܕܚ ܚܕ ܬܦܩܬܐ ܒܐܪܚܢ ܝܩܝܪܐ، ܒܒܨܘܝܐ ܐܬܘܪܝܐ ܢܝܢܐ ܒܠܡܣܘ. ܡܢ ܩܕܡ ܡܫܪܚ ܒܘܩܪܢ ܒܘܬ ܫܘܠܢ̈ܐ ܘܥܒܕ̈ܐ ܕܪܒܝ ܢܝܢܐ ܓܘ ܚܩܠܐ ܕܠܫܢܐ ܘܚܩܠܐ ܕܡܪܕܘܬܐ ܐܬܘܪܝܬܐ، ܒܬ ܛܠܒܚ ܡܢܗ ܕܝܗܒܠ ܠܢ ܚܕܐ ܡܢܗܪܬܐ ܩܕܡܬܐ ܒܘܬ ܓܢܗ، ܡܢ ܕܐܝܟܐ ܝܠܗ ܘܫܪܫܗ، ܘܡܢ ܒܬܪ ܕܐܝܐ ܒܬ ܗܘܐ ܠܢ ܚܕܟܡܐ ܒܘܩܪ̈ܐ ܐܚܪ̈ܢܐ ܡܢ ܩܕܡ ܥܒܪܚ ܡܐܝܟ ܕܐܡܝܪܢ ܡܬܚܪܢ ܓܘ ܕܘܪ̈ܫܐ ܝܢ ܒܘܩܪ̈ܐ ܘܦܘܢܝ̈ܐ ܠܫܢܝ̈ܐ. ܪܒܝ ܢܝܢܐ، ܦܩܕܘܢ ܐܢ ܒܣܡܐ ܠܘܟܘܢ ܘܗܒܠܘ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܘܟܘܢ. ܡܢܕܝ ܩܕܡܝܐ ܒܥܝܢ ܛܥܢܢ ܡܢ ܬܘܪܘܢܬܘܟܘܢ ܡܝܩܪ̈ܐ ܡܩܠܣ̈ܐ ܠܕܐܝܐ ܐܦܬܐ، ܠܕܐܝܐ ܦܪܣܬ ܩܕ ܥܒܕܚ ܠܕܐܝܐ ܐܪܥܘܬܐ ܕܬܦܩܬܐ ܥܡ ܚܕܕܐ. ܒܫܪܪܐ ܐܝܩܪܐ ܪܒܐ ܓܘܪܐ ܝܠܗ ܩܬܝ ܩܕ ܡܨܢ ܗܘܢ ܥܡܘܟܘܢ، ܘܒܚܕܝܐ ܝܘܢ ܩܕ ܬܪܝ ܦܪ̈ܨܘܦܐ ܡܐܝܟ ܕܝܘܟܘܢ ܥܒܕܐ ܝܢܐ ܐܗܐ ܬܦܩܬܐ. ܘܡܨܥܝܘܬܘܟܘܢ ܒܥܝܢ ܡܩܪܒܢ ܫܠܡܝ ܚܡܝܡܐ ܩܐ ܟܠܗ ܣܥܘܪ̈ܐ، visitors، ܕܕܦܐ ܢܘܠܝܐ، website ܕܗܓܝܢܐ ܐܬܘܪܝܐ، ܕܝܠܗ ܚܕ ܡܢ ܕܐܢܐ ܕܦ̈ܐ ܢܘܠܝܐ ܕܩܕ ܝܩܝܪܐ ܕܡܝܐ، ܡܪܐ ܛܝܡܢܐ، ܕܐܝܬܠܢ ܐܝܩܪܐ ܒܝܗ ܒܫܪܪܐ. ܗܘܝܬܘܢ ܪܒܐ ܒܣܝܡ̈ܐ ܬܘܕܝ. ܒܣܝܡܐ ܪܒܐ. ܒܚܫܒܢ ܒܥܝܬܘܢ ܡܕܥܝܢ ܗܘܐ ܒܘܬ ܓܢܝ. ܐܢܐ ܫܡܝ ܝܠܗ ܢܝܢܐ ܒܠܡܣܘ، ܝܘܢ ܚܕ ܐܬܘܪܝܐ ܒܪܝܐ ܓܘ ܡܕܝܢܬܐ ܐܬܘܪܝܬܐ ܢܓܝܪܐ ܕܥܬܝܩܐ، ancient، ܥܬܝܩܬܐ ܪܒܐ، ܕܝܠܗ ܫܡܗ ܟܪܟܘܟ ܐܕܝܘܡ، ܕܒܐܬܝܐ ܝܠܗ ܡܢ ܟܪܟܐ ܕܒܝܬ ܣܠܘܩ، ܘܚܪܬܐ ܒܘܫ ܥܬܝܩܬܐ ܒܥܕܢܐ ܕܐܬܘܪ̈ܝܐ ܝܗܘܐ ܐܪܒܚܐ، ܕܐܕܝܐ ܫܡܐ ܕܚܕܐ ܡܢ ܫܘܝܬ̈ܐ، ܬܚ̈ܐ ܚܘܫ ܐܡܪܚ ܕܟܪܟܘܟ، مناطق، ܝܠܗ ܥܪܦܐ، ܕܝܠܗ ܒܐܬܝܐ ܡܢ ܐܪܒܚܐ، ܒܪܝܐ ܬܡܢ. ܐܝܟ ܕܐܡܝܪܝ، ܟܠܢܐܝܬ ܘܟܠܢ ܥܡ ܚܕܕܐ ܝܘܚ ܐܬܘܪ̈ܝܐ، ܝܘܢ ܐܬܘܪܝܐ. ܐܝܢܐ ܒܚܫܒܢ ܐܢܬ ܒܥܝܬ ܝܕܥܬ ܚܕܟܡܐ ܦܘܢܝ ܡܐܝܟܐ ܒܐܬܝܐ ܝܢܐ. ܒܒܝ، ܒܒܘ ܒܙܢܝܐ ܝܠܗ، ܡܗܝܐ ܚܬܝܬܐ ܕܒܙ، ܗܟܪܝ. ܝܡܘ ܝܠܗ ܡܢ ܡܪܝ ܒܝܫܘ، ܒܝܬܘܬܐ ܕܡܪܝ ܒܝܫܘ. ܝܡܝ ܝܠܗ ܐܘܪܡܝܓܢܝܬܐ ܡܢ ܡܬܐ ܕܙܘܡܠܐ ܢܘܟܬܐ ܕܩܫܢܐ ܡܬܘ. ܘܒܒܘ ܝܠܗ ܬܚܘܡܢܝܐ ܕܗܟܪܝ. ܒܚܫܒܢ ܐܢܐ ܕܘܢ ܚܘܝܕܐ ܟܠܗ ܐܘܡܬܐ ܐܬܘܪܝܬܐ. ܩܐ ܐܦ ܚܕ ܠܐ ܟܪ. 86 ܐܚܢܢ ܫܒܪ̈ܐ ܒܝܬܘܬܢ ܗܘܝܐ ܝܠܗ ܐܠܨܬܐ ܒܥܪܩܚ ܠܐܝܪܢ، ܒܚܝܚ ܓܘ ܡܫܪܝܬܐ، camps، ܟܡܦ̈ܐ ܕܓܠܘܝܐ، ܬܘܬܒ̈ܐ ܒܚܠܛܐ. ܓܗܐ ܩܕܡܝܬܐ ܒܨܠܝܚ ܓܘ ܚܘܝ، ܕܝܠܗ ܩܘܪܒܐ ܕܣܠܡܣ. ܓܘ ܐܬܪܐ ܕܐܝܪܢ. ܐܝܪܢ، ܗܐ. ܒܥܪܩܚ ܠܐܝܪܢ، ܡܫܘܝܢ ܝܢܐ ܓܘ ܚܘܝ، ܡܢ ܬܡܐ ܒܫܩܠܢ ܝܢܐ ܠܒܘܠܢ ܝܢܐ ܠܘܪܡܝܢ ܕܝܠܗ ܩܘܪܒܐ ܕܬܗܪܢ. ܡܢ ܬܡܐ ܒܫܩܠܐ ܠܒܘܠܢ ܝܢܐ ܠܓܗܪܘܡ ܕܝܠܗ ܬܝܡܢܐ، ܢܦܠܐ ܝܠܗ ܬܝܡܢܐ ܕܐܝܪܢ. ܚܕܐ ܚܡܝܡܘܬܐ ܪܒܐ، ܝܥܢܝ ܠܐ ܟܝܢܝܬܐ. ܚܪܬܐ ܡܢܕܪܫ ܕܝܪܚ ܠܘܪܡܝܢ، ܦܠܛܚ ܚܐܪ̈ܐ، ܐܙܕܝ ܐܡܪܝ ܗܘܐ ܠܗ، ܒܚܝܚ ܟܣ ܚܠܘܬܐ ܕܝܡܝ ܓܘ ܬܗܪܢ، ܒܥܕܢܐ ܚܝܝ ܗܘܐ ܓܘ ܘܢܟ. ܩܐ ܕܐܢܝ ܡܢܘܟܘܢ ܕܝܢܐ ܕܡܢ ܒܢܝ̈ ܐܝܪܢ ܒܝܕܥܝ ܪܒܝ ܡܢܚܐ ܪܒܝ ܝܥܩܘܒ ܕܪܝܫ، ܝܕܥܬ ܚܠܘܬܐ ܕܝܡܝ ܒܫܡܐ ܝܢܐ ܓܘ ܬܗܪܢ ܕܒܝܕܥܝ ܠܗܘܢ، ܒܗܪܘܙ ܕܪܫ، ܒܝܟܬܘܪ ܕܪܫ، ܓܘܪܓ ܕܪܫ، ܒܝܪܓܝܢܝܐ ܕܪܫ، ܝܥܢܝ ܒܬܗܪܢ ܐܝܬܠܗܘܢ ܚܕ ܫܡܐ ܪܒܐ ܒܣܝܡܐ. ܗܝܓܗ ܐܗܐ ܝܠܗ ܒܝܬܘܬܝ، ܡܢ ܬܡܐ ܒܐܬܝܐ ܚܝܐ ܚܪܬܐ ܠNew Zealand، New Zealand، ܐܘܣܬܪܠܝܐ، ܐܘܣܬܪܠܝܐ ܣܦܢܬܐ ܕܚܝܢ ܒܨܦܝܝ ܝܠܗ ܒܝܢ ܠܐܟܐ ܓܘ Europe، German ܒܩܕܡܝܬܐ، ܚܪܬܐ England، England ܐܚܪܢܐ ܬܡܐ ܫܬܘܣܚ ܝܘܚ، ܘܗܠ ܗܕܝܐ. Okay. ܪܒܝ ܢܝܢܘ، ܗܠܒܬ ܪܒܝ ܣܡܝܪ ܒܘܩܪܗ ܐܗܐ ܡܢܕܝ ܒܘܬ ܫܪܫܘܟ ܘܐܨܠܝܘܬܘܟ ܡܐܝܟܐ ܝܠܗ. ܩܕ ܗܘܐ ܦܘܢܝܘܟ ܒܘܫ ܓܡܝܪܐ، ܐܢ ممكن ܝܠܗ ܕܝܗܒܬ ܠܢ ܚܕܐ ܡܘܕܥܢܘܬܐ ܡܢ ܙܥܘܪܘܬܘܟ. ܥܕܢܐ ܕܓܘ ܥܪܦܐ، ܓܘ ܟܪܣܠܘܟ ܕܐܡܝܪܐ ܠܘܟ، يا رب ܬܘܚܡܢܬ ܗܘܐ ܥܕܢܐ ܩܕ ܐܢ ܒܬ ܡܛܬ ܗܘܐ ܠܕܐܗܐ ܝܘܡܐ ܕܐܝܬܢ ܐܢܬ ܡܟܡܘܠܐ ܝܘܠܦܢܘܟ ܓܘܗ؟ ܝܢ ܐܝܬ ܗܘܐ ܠܘܟ ܚܕ ܚܘܠܡܐ ܒܗܝ ܥܕܢܐ ܩܕ ܡܨܬ ܗܘܐ ܡܓܡܪܬ ܗܘܐ ܠܗ ܩܐ ܐܕܝܘܡ ܝܘܡܐ؟ ܚܕ ܡܢܕܝ ܪܒܐ ܫܦܝܪܐ. ܒܫܪܪܐ ܠܐ، ܙܥܘܪܐ ܒܠܝܛܢ 7، 8 ܫܢ̈ܐ ܝܘܚ ܗܘܐ. ܚܘܠܡܢܝ ܗܝ ܥܕܢܬܐ ܝܗܘܐ ܚܘܠܡܢܐ ܕܫܒܪܐ. ܠܐ ܝܗܘܐ ܚܕܟܡܐ ܚܘܠܡܢ̈ܐ ܓܘܪ̈ܐ. ܐܝܢܐ ܩܪܝܚܬܐ ܝܗܘܐ، ܓܠܝܬܐ ܝܗܘܐ ܩܐ ܒܢܝ̈ ܒܝܬܐ ܩܕ ܒܬ ܨܦܢ ܓܘ ܟܬܒܬܐ ܘܓܘ ܠܫܢܐ، ܘܝܕܥܢ ܚܒܝܚܘܬܝ interest ܕܝܝ، ܗܡܫܐ ܐܡܝܢܐܝܬ ܬܡܐ ܒܚܫܒܐ ܗܘܐ، ܝܥܢܝ ܩܐ ܛܘܦܣܐ إنشاء ܕܐܡܪܝ ܗܘܐ ܠܗ، ܕܟܬܒܬܐ، ܕܓܘ ܡܕܪܫܬܐ، ܡܠܚܡܬܐ ܕܟܬܒܬܐ، ܕܝܗܒܝ ܗܘܐ ܚܕ ܗܪܓܐ، ܚܕ درس، ܓܘ ܣܕܪܐ، ܓܘ ܡܕܪܫܬܐ ܕܝܗܒܝ ܗܘܐ ܠܢ، ܪܒܐ ܝܢ ܗܘܐ ܟܫܝܪܐ ܒܝܗ ܡܠܦܢܝܬܐ ܕܝܗܘܐ ܐܡܪܝ ܗܘܐ ܩܘܗܝ، ܝܥܢܝ ܐܝܬ ܗܘܐ ܪܘܚܐ. ܬܚܪܢ ܚܕܐ ܓܗܐ ܐܚܢܢ ܙܥܘܪ̈ܐ ܚܫܒܐ ܠܢ ܠܢܡܪܘܕ. ܥܬܝܩܬܐ ܕܢܡܪܘܕ. ܥܬܝܩܬܐ ܕܢܡܪܘܕ، ܡܕܝܢܬܐ ܕܢܡܪܘܕ، ܗܝܓܗ ܐܚܢܢ ܬܡܐ ܡܡܘܢܐ ܕܒܒܝ ܪܒܝ ܫܐܘܠ ܓܝܘܪܓܝܣ ܕܟܪܟܘܟ ܕܡܠܦ، ܝܗܘܐ ܗܘܝܐ ܝܠܗ ܚܕ ܡܢ ܡܕܒܪܢ̈ܐ ܕܡܕܪܫܬܐ ܐܬܘܪܝܬܐ ܕܟܪܟܘܟ، ܕܝܠܗ ܒܫܡܐ ܡܕܪܫܬܐ ܐܬܘܪܝܬܐ ܕܟܪܟܘܟ. ܝܕܥܚ ܗܘܐ ܐܚܢܢ ܙܥܘܪ̈ܐ، ܒܒܝ ܐܡܪ ܗܘܐ ܗܘ ܡܡܘܢܝ ܝܕܥ ܠܫܢܐ ܥܬܝܩܐ، ܥܬܝܩܐ. ܬܚܪܢ ܐܚܢܢ ܙܥܘܪ̈ܐ ܒܪܚܫܚ ܒܚܙܝܐ ܨܨܐ ܠܐܝܐ. ܐܡܪܝ ܐܝܐ ܡܘ ܝܠܗ ܩܐ ܒܒܝ؟ ܐܡܪܗ ܒܪܘܢܝ، ܐܝܐ ܝܠܗ، ܐܘܐ ܝܠܗ ܠܫܢܐ ܥܬܝܩܐ. ܐܡܪܗ ܐܝܐ ܝܠܗ ܕܡܡ ܫܐܘܠ ܝܕܥ ܩܪܝ. ܐܡܪܗ ܠܐ، ܠܐ، ܐܝܐ ܐܘܦ ܡܢ ܕܗܘ ܒܘܫ ܥܬܝܩܐ ܝܠܗ. ܬܚܪܢ ܝܥܢܝ ܐܢܐ ܝܗܘܐ، ܐܢܝ ܝܠܗ ܐܝܐ ܥܬܝܩܬܐ، ܐܘܐ ܡܘܕܝ ܥܬܝܩܐ ܝܠܗ، ܚܕܬܐ ܡܘܕܝ. ܝܥܢܝ ܗܡܫܐ ܐܡܝܢܐܝܬ ܗܘܝܬܐ ܝܠܗ ܐܝܐ ܒܚܝܠܝ. ܐܝܢܐ ܠܐ ܝܘܢ ܡܘܪܝܫܐ ܩܕ ܚܕ ܝܘܡܐ ܒܕ ܗܘܝ ܗܘܐ ܩܪܢ ܗܘܐ ܘܡܫܘܚܪܐ ܓܘ ܚܝܝ. ܗܘ ܡܢܕܝ ܒܘܫ ܐܢܢܩܝܐ ܘܒܥܝܢ ܩܐ ܩܪܝܢ̈ܐ ܝܢ ܦܪ̈ܓܢܐ، ܚܝܘܪ̈ܐ ܕܐܝܐ ܐܪܥܘܬܐ، ܐܬܝܛܝ، ܗܘ ܡܢܕܝ ܐܠܨܝܐ ܩܕ ܚܕ ܥܠܝܡܐ، ܚܕܐ ܥܠܝܡܬܐ، ܝܕܥ ܠܗ ܓܘ ܚܝܘܬܗ، ܝܠܗ ܟܡܐ ܕܡܢܣܝ ܓܪܒܝ ܩܕ ܐܢܝ ܥܠܝܡ̈ܐ ܝܕܥܝ ܡܘ ܐܝܟܐ ܝܠܗ ܚܝܠܗ ܘܡܘ ܒܥܝ ܥܒܕܝ. ܠܐ ܬܠܩܝ ܠܗܘܢ ܚܝ̈ܐ ܡܢܕܝܢ̈ܐ. ܝܥܢܝ ܐܢܐ ܓܘܪܒܢ ܩܪܢ ܪܒܐ ܡܢܕܝܢ̈ܐ ܩܕ ܬܚܡܘܢܐ ܝܢ ܗܘܐ، ܒܪܢܝܐ ܝܢ ܗܘܐ ܩܕ ܐܢܝ ܒܡܐܟܠܝ ܠܝ ܠܚܡܐ. ܐܝܢܐ ܚܪܬܐ ܒܝܕܥܝܐ ܝܘܢ ܟܠ ܥܕܢܐ ܒܪܚܫܢ ܠܐ ܝܠܗ ܡܨܝܐ، ܣܒܒ ܟܫܝܪܐ ܝܘܢ ܓܘܗ، ܚܘܫܒܢܐ ܩܐ ܛܘܦܣܐ accounting ܠܝܬܢ، حسابة. ܓܘܪܒܝ، ܝܥܢܝ ܟܫܝܪܐ ܝܢ ܗܘܐ ܓܘܗ، ܠܐ ܩܕ ܝܘܢ ܢܦܝܠܐ. ܐܝܢܐ ܒܚܢܩܐ ܝܢ ܗܘܐ، ܠܐ ܝܗܘܐ ܚܕ ܡܢܕܝ ܕܝܢ ܗܘܐ ܡܪܓܘܒܐ. ܠܐ ܝܠܗ ܗܘܐ ܠܘܟ ܚܘܡܠܢܐ. ܚܘܡܠܢܐ. ܗܝܓܗ ܚܕܟܡܐ ܡܫܘܚܪܐ ܡܘܫܟܚ ܠܝ ܗܘ ܡܢܕܝ ܕܐܢܐ ܒܥܝܢ ܠܝ ܘܩܪܝ ܠܝ. ܐܝܢܐ ܐܝܡܢ ܡܘܫܟܚ ܠܝ، ܝܕܥ ܠܝ ܩܕ ܐܢܐ ܐܝܬ ܐܢܫ̈ܐ، ܟܠ ܒܪܢܫܐ ܒܪܝܐ ܝܠܗ ܩܐ ܚܕ ܡܢܕܝ. ܐܝܢܐ ܐܝܬ ܚܕܟܡܐ ܐܢܫ̈ܐ ܟܠܗ ܚܝ̈ܐ ܡܘܪܐ ܠܗܘܢ ܐܝܡܬܝ ܙܐ، ܘܠܐ ܒܝܕܥܝܐ ܩܡܘ ܝܢܐ ܒܪܝܐ. ܐܝܢܐ ܚܕܟܡܐ ܓܗ̈ܐ ܩܐ ܬܪܝ ܡܢܕܝܢ̈ܐ. ܩܐ ܬܪܝ ܡܢܕܝܢ̈ܐ، ܙܐ ܩܐ ܬܠܬܐ ܡܢܕܝܢ̈ܐ، ܩܐ ܐܪܒܥܐ ܡܢܕܝܢ̈ܐ. ܐܝܢܐ ܣܒܒ ܗܘ ܡܢܕܝ ܬܪܝ ܘܬܠܬܐ ܐܘܢ ܒܪܬ ܙܘܓܐ ܥܒܕܐ ܠܗ مجبور. ܗܝܓܗ ܐܝܬ ܐܢܫ̈ܐ ܐܝܡܬܝ ܙܐ ܘܠܐ ܝܕܥܝ ܩܡܘ ܝܗܘܐ ܒܪܝܐ. ܘܐܝܬ ܐܢܫ̈ܐ ܗܘܝ ܓܕܢ̈ܐ، ܝܕܥܝ ܘܐܢܝ ܥܠܝܡ̈ܐ ܫܒܪ̈ܐ. ܘܐܝܬ ܐܢܫ̈ܐ ܗܘܝ ܦܠܓܘ ܓܕܢ̈ܐ، ܓܘ ܦܠܓܐ ܕܚܝ̈ܐ ܝܢ ܓܘ ܫܘܚܪܐ، ܬܘܚܪܬܐ ܕܥܠܝܡܘܬܐ، ܓܘ ܕܪܢ ܓܘ ܥܠܝܡܘܬܐ، ܝܕܥܝ ܩܡܘ ܝܢܐ ܒܪܝܐ. ܐܢܐ ܝܘܢ ܚܕ ܡܢ ܕܐܢܝ ܕܦܠܓܘ ܓܘ ܕܐܢܝ، ܝܕܥ ܠܝ ܩܡܘ ܝܘܢ ܒܪܝܐ ܘܦܠܚܢ ܓܘ ܕܗܘ ܚܩܠܐ ܘܪܒܐ ܝܘܢ ܡܘܚܒ. ܐܝܢܐ ܪܒܝ ܐܢܬ ܡܘܕܟܪܘܟ ܩܕ إنه ܥܕܢܐ ܕܝܬ ܗܘܐ ܓܘ ܣܕܪܐ ܕܡܕܪܫܬܐ، ܐܝܬ ܗܘܐ ܠܘܟ ܗܕܟ ܟܫܝܪܘܬܐ، ܘܐܡܪܚ ܠܗ ܡܘܗܒܬܐ، ܣܒܒ ܐܝܟ ܡܘܕܟܪܘܟ ܓܘ ܕܐܢܝ ܡܕܪܫܬܐ ܕܐܝܬ ܗܘܐ ܠܘܟ. ܝܥܢܝ ܐܢܝ ܗܘܝܐ ܝܢܐ ܚܕ ܐܣܐ ܩܬܘܟ ܕܢܒܥ ܠܗ ܠܘܬܘܟ ܐܗܐ ܡܘܗܒܬܐ ܐܡܪܚ ܠܗ. ܐܝܡܢ ܪܓܫ ܠܘܟ ܒܝܗ؟ ܐܢܐ ܓܘ ܣܒܒ ܐܢܐ ܐܗܐ ܒܘܩܪܝ ܗܠܒܬ ܒܣܝܪܐ ܝܘܢ ܒܪܒܐ ܡܢܕܝܢ̈ܐ ܕܐܝܬ ܒܟܬܒܝܗܝ، ܘܟܕ ܐܢܬ ܐܝܟ ܥܠܝܡܐ ܗܕܝܐ، ܪܝܬ، ܝܥܢܝ ܐܚܢܢ ܣܒܚ. ܐܢܐ ܘܪܒܝ ܣܡܝܪ. ܠܒܐ ܝܠܗ. ܬܢܘܝ ܠܒܐ، ܫܪܛ ܠܒܐ. ܠܒܐ ܕܐܟܝ ܝܠܗ ܒܚܝܐ، ܒܠܟܐ ܕܒܝ ܒܘܫ ܣܒܐ ܝܠܗ ܡܢܘܟ ܪܒܝ. ܐܝܓܗ ܠܐ ܝܘܚ ܒܝܕܥܝܐ، ܐܚܢܢ ܡܚܝܬܐ ܕܠܒܘܟ ܫܪܝܐ ܒܥܠܝܡܘܬܐ، ܝܢ ܡܚܝܬܐ ܕܣܦܪܝܘܬܐ. ܣܦܪܝܘܬܐ. ܬܚܪܢ، ܝܥܢܝ ܡܕܥܢܘܟ ܩܕ ܦܘܢܝܐ ܩܐ ܕܐܗܐ ܫܘܐܠܘܟ. ܓܘ ܐܝܪܢ ܝܘܚ ܗܘܐ ܓܘ ܡܫܪܝܬܐ ܕܬܘܬܒ̈ܐ، ܐܘܪܕܘܓܗ ܦܢܗܢܕܐ، ܟܡܦܐ ܕܓܠܘܝܐ ܬܘܬܒ̈ܐ، ܡܫܚܛ̈ܐ. ܝܗܘܐ ܓܘ ܘܪܡܝܢ. ܩܕ ܐܚܢܢ ܣܘܪ̈ܝܐ ܗܘܐ ܠܗ ܐܚܟܝ، ܐܚܢܢ ܒܠܚܘܕ ܐܚܢܢ ܣܘܪ̈ܝܐ. ܣܘܪ̈ܝܐ ܚܙܝܬ ܪܒܐ ܟܫܝܪ̈ܐ ܝܢܐ، ܝܥܢܝ ܗܪ ܡܛܝ ܠܢ ܐܘܕܠܐ ܚܕܟܡܐ. ܡܝܫ ܕܗܡܙܡܬ ܐܬܘܪܝܐ ܝܥܢܝ. ܐܬܘܪܝܐ، ܗܐ، ܗܠܒܬ، ܡܢ ܟܠ ܦܪܘܣ. ܐܘܡܬܐ ܐܬܘܪܝܬܐ ܓܘ ܟܠܗ ܛܠܘܡܝܐ، ܓܘ ܟܠܗ ܐܝܐ، ܐܡܝܢܐܝܬ ܬܚܡܢܬܗ ܗܘܝܐ ܠܒܘܬ ܠܫܢܐ ܘܚܡܝܬܐ ܕܡܪܕܘܬܐ. ܝܥܢܝ ܛܘܦܣܐ، ܐܕܝܘܡ ܝܠܗ ܕܟܪܐ ܕܫܘܢܝܐ ܕܡܠܦܢܐ ܪܒܐ ܘܛܪܩܐ، ܩܫܝܫܐ ܝܘܣܦ ܕܩܠܝܬܐ. ܩܫܝܫܐ ܝܘܣܦ ܩܠܝܬܐ ܥܕܢܐ ܕܪܩܪܩܐ، ܐܢܫ̈ܐ ܒܢܘܢ̈ܐ ܡܬܘܝܐ ܗܘܐ ܠܐܪܥܐ ܩܕ ܦܪܩܝ ܗܘܐ ܚܝ̈ܐ. ܩܫܝܫܐ ܝܘܣܦ ܩܠܝܬܐ ܛܥܝܢܐ ܗܘܐ ܟܬܒ̈ܐ ܡܪܘܩܐ. ܒܝܕܥܝܐ ܕܐܟܝ، ܝܥܢܝ ܚܙܝ ܟܡܐ ܡܚܒܐ ܡܪܕܘܬܐ ܘܠܫܢܐ ܐܝܐ ܐܘܡܬܐ. ܐܝܓܗ ܐܝܡܢ ܡܛܝ ܠܢ ܠܐܘܕܠܐ ܐܚܢܢ ܬܡܐ ܓܘ ܘܪܡܝܢ، ܡܢ ܟܘܝܢܐ، ܡܢ ܝܥܪܬܐ، ܡܢ ܟܕܪܐ، ܥܒܕ ܠܢ ܚܕ ܥܘܡܪܐ ܘܗܕܟܐ ܡܠܦܐ ܚܘܪܐ ܓܘܗ، ܘܫܘܪܝ ܠܢ ܡܠܘܦܐ، ܫܘܪܝ ܠܗܘܢ، ܠܐ ܫܘܪܝ ܠܢ، ܫܘܪܝ ܠܗܘܢ ܡܠܘܦܐ ܠܫܢܐ ܐܬܘܪܝܐ، ܘܩܐ ܛܘܦܣܐ، ܩܡܬ ܠܗ ܚܬܝ ܟܐ ܡܠܦܐ ܗܘܐ English ܘܦܪܢܣܝܬ، ܐܝܬ ܗܘܐ ܐܚܪܢܐ ܟܐ ܡܩܪܝܐ ܗܘܐ ܣܘܪܝܬ، ܪܒܝܬܐ ܝܘܠܝܐ ܕܟܪܬܐ ܒܛܒܬܐ ܗܕܝܐ ܝܠܗ ܓܘ England، ܕܝܠܗ ܗܘܝܐ ܥܡܬܐ ܕܚܒܪܐ ܫܪܝܪܐ ܙܟ ܟܝܪܝ، ܡܠܦܢܐ ܙܟ ܟܝܪܝ. ܐܘܦ ܐܝ ܚܕ ܟܬܒܬܐ ܝܠܗ، ܐܘܦ ܐܝ ܚܕ ܟܬܒܬܐ، ܘܪܒܝܬܐ ܪܫܝܬܐ. ܘܦܪܝܣܬܐ ܝܠܗ ܟܬܒ̈ܐ، ܓܝ ܚܫܒܢ ܚܕ ܬܪܝ ܟܬܒ̈ܐ. ܪܒܝܬܐ ܪܫܝܬܐ. ܐܢܐ ܪܒܝܬܝ ܩܕܡܝܬܐ ܪܒܝܬܐ ܝܘܠܝܐ ܗܘܝܬܐ ܝܠܗ. ܐܝܓܗ ܬܡܐ ܓܘ ܕܐܢܝ ܝܥܪܬܐ ܩܡ ܡܠܦܐ ܗܘܐ ܠܢ، ܒܬܚܪܢ ܐܚܢܢ ܓܘ ܟܡܦܐ ܝܠܐ ܙܥܘܪܐ، ܟܠ ܟܡܐ ܒܝܗܒܐ ܗܘܐ ܠܘܟ ܥܕܢܐ ܕܡܨܬ ܦܠܛܬ ܗܘܐ ܠܡܕܝܢܬܐ. ܐܝܓܗ ܐܝܡܢ ܕܝܡܝ ܗܘܝ ܗܘܐ ܠܗ ܦܪܣܬ، ܝܗܒܝ ܗܘܐ ܠܗ ܦܣܣܐ ܕܦܠܛܐ ܗܘܐ ܬܠܬܐ ܝܘܡܢ̈ܐ ܚܕ ܝܘܡܐ، ܐܢ ܗܘܝܐ ܗܘܐ ܩܐ ܘܪܡܝܢ ܓܘ ܚܕ ܝܘܡܐ ܓܪܓ ܐܙܠܬ ܘܕܐܬܬ. ܝܥܢܝ ܣܡܝܐ ܡܘ ܒܥܝܐ ܚܕ ܙܘܓܐ ܕܥܝܢ̈ܐ، ܝܠܐ ܙܥܘܪܐ ܦܠܛ ܡܢ ܝܡܐ ܒܚܙܝ، ܝܥܢܝ ܠܐ ܣܝܓܐ، ܠܐ سياج. ܦܠܛ ܒܚܙܝ ܕܘܢܝܐ، ܠܝ؟ ܐܝܓܗ ܐܢܐ ܬܚܪܢ ܦܠܛ ܠܢ، ܗܘ ܝܘܡܐ ܐܝܬ ܗܘܐ ܠܢ ܒܘܚܪܢܐ. ܨܚܨܝܬܐ، ܪܒܝܬܐ ܝܘܠܝܐ ܥܒܕܢ ܝܘܢ. ܟܠ ܝܘܡܐ ܓܘ ܐܝܐ، ܓܘ ܒܙܪ، ܓܘ ܫܘܩܐ ܗܘܝܢ ܐܡܪܐ ܩܐ ܝܡܝ، ܓܠܕܐ، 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 ܠܝܙܐܝܬ، ܠܝܙܐܝܬ، ܠܝܙܐ، ܠܝܙܐ. ܓܪܓ ܐܙܠܢ ܡܛܢ ܐܝܬ ܠܝ ܒܘܚܪܢܐ. ܝܥܢܝ، ܒܝܕܥܝܐ ܝܘܢ ܩܕ ܐܗܐ ܡܢܕܝ ܡܚܒܢܗ، ܒܝܕܥܝܐ. ܐܝܢܐ ܡܫܘܚܬܐ ܩܕܡܝܬܐ ܩܐ ܛܘܦܣܐ ܐܢ ܐܬܚ ܠܠܫܢܐ ܟܬܒܬܐ، ܐܘܦ ܒܕ ܕܝܢ ܦܠܚܘ ܝܠܗ ܓܘ ܡܪܕܘܬܐ ܘܓܘ ܠܫܢܐ ܐܝܟ ܕܒܝܕܥܝܐ. ܝܗܘܐ ܐܝܡܢ ܡܛܝ ܠܢ ܠNew Zealand، ܙܝܠܢܕܐ ܢܘ. ܐܝܡܢ ܡܛܝ ܠܢ New Zealand ܥܠܝܡܢ ܗܘܐ ܡܪܕܘܬܐ ܚܕܬܐ، ܠܫܢܐ ܚܕܬܐ. 11، 12، ܒܠܟܐ ܕܒܘܫ، 10 ܙܐ. ܡܛܝ ܠܢ ܬܡܐ ܠܫܢܐ ܚܕܬܐ، ܡܪܕܘܬܐ ܚܕܬܐ. ܚܙܝܐ ܠܝ ܪܒܐ ܝܩܘܪܬܐ ܩܐ ܓܢܝ. ܒܬܚܪܢ ܐܝܬܢ ܚܕ ܟܬܒܐ ܪܒܐ ܪܫܝܐ، ܫܡܗ Lord of the Flies ܒEnglish. ܓܘ ܡܕܪܣܐ، ܓܘ ܡܕܪܫܬܐ ܝܗܒܠ ܠܗܘܢ ܩܕ ܩܪܚ ܠܗ ܘܦܫܩܚ ܠܗ. ܐܢܐ ܒܬܚܪܢ ܥܒܪܝ ܓܘ ܐܘܬܚ ܒܩܪܝܘ، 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 ܒܩܪܝܘ. ܬܪܝ ܓܗ̈ܐ ܬܠܬܐ ܓܗ̈ܐ ܩܪܝ ܠܝ ܟܬܒܐ، ܠܐ ܝܘܢ ܦܪܡܘܝܐ ܚܕ ܡܢܕܝ ܡܢܗ. ܘܐܢܐ ܗܘ ܝܠܐ ܕܝܢ ܗܘܐ ܙܝܪܢܓ، ܟܫܝܪܐ ܓܘ ܡܕܪܫܬܐ. ܚܙܝܐ ܝܘܢ ܗܘܐ ܥܣܩܘܝܬ̈ܐ، ܡܫܘܚܬܐ ܩܕܡܝܬܐ، ܐܢܐ ܓܘ ܐܘܬܓܝ ܟܬܝܒܐ ܗܘܢ، ܓܘ ܬܘܢܐ ܬܡܐ ܓܘ New Zealand، ܐܢ ܬܚܪܢ ܨܦܝܝ، ܟܠܗ ܐܗܐ ܕܘܢܝܐ ܟܡܐ ܓܪܘܠܬܐ ܪܘܚܬܐ ܠܝܬ ܓܘܗ ܩܬܝ ܕܘܟܬܐ ܩܢܝܚܬܐ، ܐܚܪܬܐ ܠܐ ܡܕܟܪܐ. ܝܥܢܝ، ܐܢܐ ܪܚܫܐ ܡܘܥܒܕ ܠܗܘܢ ܩܕ ܒܫܘܪܝܐ ܫܪܢ ܒܟܬܒܐ، ܐܢ ܝܠܗ ܟܬܒܬܐ. ܐܝܢܐ، ܝܥܢܝ، ܡܢ ܫܒܪܘܬܐ ܝܕܥܢ ܗܘܐ ܠܝ ܚܘܒܐ ܕܡܪܕܘܬܐ ܘܠܫܢܐ، ܕܐܟܝ ܡܕܟܪܝܬ، ܝܠܐ ܙܥܘܪܐ ܕܦܠܛܬ ܠܗ ܓܘ ܒܙܪ ܚܕܪ. ܐܝܢܐ ܠܐ ܝܠܗ ܗܡܘܢܐ ܩܕ ܓܪܫ ܠܗ ܝܡܗ ܓܠܕܐ ܓܠܕܐ ܠܝܓܐܝܬ، ܩܕ ܡܛܝ ܕܥܪ ܐܬܘ ܠܒܘܟܪܢܐ، ܝܠܐ ܙܥܘܪܐ ܪܩܕܝ، ܥܪܩܝ ܒܘܟܪܢܐ. ܐܢܐ ܒܥܝܢ ܡܪܩܢ ܝܡܝ ܡܡܛܝܐ ܠܝ ܠܒܘܟܪܢܐ. ܪܒܝ ܣܡܝܪ، ܪܒܝ ܣܡܝܪ، ܒܣ ܚܕܐ ܡܢܗܪܬܐ، ܩܕ ܗܘܝ ܠܘܟ ܝܕܥܬܐ. ܡܘܕܟܪ ܪܒܝ ܢܝܢܐ ܩܕ ܐܝܬܠܢ ܪܒܝܬܐ ܕܝܗ، ܡܠܦܢܬܐ ܕܝܗ ܝܠܗ ܝܘܠܝܐ. ܝܘܠܝܐ ܗܠܒܬ ܝܠܗ ܓܘ ܠܢܕܢ، ܘܐܝܬܠܗ ܟܫܝܪܘܝܬ̈ܐ ܪܒܐ، ܥܒܕܝܬ̈ܐ، ܡܨܢ ܐܡܪܢ ܡܪܕܘܬܢܝ̈ܐ ܝܢܐ، ܝܪܬܘܬܐ. ܐܚܢܢ ܟܐ ܝܕܥܚ ܠܐܟܐ ܠܣܘܝܕܢ، ܝܘܢܫܘܦܝܢܓ، ܘܐܝܬ ܠܗ ܚܕ ܙܘܝܚܐ ܕܠܒܘܫܐ. ܠܒܘܫܐ ܕܐܬܘܪ̈ܝܐ. ܩܘܪܒܐ ܠ20 ܗܠ 25 ܠܒܘܫ̈ܐ ܕܡܬܘܬ̈ܐ ܕܐܝܬܠܢ ܓܘ ܓܪܝܒ ܕܐܬܪܐ. ܐܝܬܠܢ ܚܕ ܦܝܠܡܐ ܐܝܬܠܝ ܕܐܗܐ ܡܢܕܝ، ܡܨܚ ܦܪܣܚ ܠܗ ܒܕܥܬܝܕ. ܘܐܢ ܗܘܝ ܠܘܟ ܦܪܣܬ ܒܕܥܬܝܕ ܚܙܘܩܝܐ ܩܐ ܠܢܕܢ، ܡܨܬ ܒܩܪܬ ܐܠܗܘܢ، ܐܢܝ ܒܘܠ ܬܡܐ. ܐܝܬܠܘܟ ܣܦܪܐ ܬܡܐ. ܪܒܐ ܨܦܝܝ. ܬܦܩܬ ܥܡܗ. ܝܥܢܝ ܪܒܐ ܪܒܐ ܟܫܝܪܬܐ ܝܠܗ ܒܕܘܙܘܬܐ. ܐܝܬܠܝ ܐܝܩܪܐ ܒܗܕܟܐ ܦܪܨܘܦܐ ܘܪܒܐ ܚܕܘܬܐ ܒܬ ܗܘܝܐ ܩܐܠܝ ܦܪܨܘܦܐܝܬ ܘܩܐ ܕܐܗܐ ܦܪܨܘܦܐ ܕܗܘܝܢ ܗܕܟܐ ܬܦܩܝܬܐ. ܕܝܕ ܕܥܪܚ ܠܪܒܝ ܢܝܢܐ، ܚܕ ܦܪܡܐ ܐܝܡܢ ܕܦܠܛ ܠܘܟܘܢ ܡܢ ܟܪܟܐ ܕܒܝܬ ܣܠܘܩ، ܝܢ ܡܢ ܟܪܟܘܟ ܕܝܢܐ ܒܩܪܝܐ ܠܗ ܐܕܝܘܡ. ܐܚܬܘܢ ܡܕܪܫܬܐ ܠܝܬ ܗܘܐ ܡܫܘܪܝܐ ܬܡܐ، ܦܠܝܛܘܬܘܢ ܙܥܘܪ̈ܐ. ܠܐ، ܡܫܘܪܝܐ ܝܢܐ، ܐܝܘܐ، ܣܕܪܐ ܕܚܡܫܐ. ܣܕܪܐ ܕܚܡܫܐ ܒܠܫܢܐ ܥܪܒܝܐ ܝܠܗ؟ ܐܝ. ܣܕܪܐ ܕܚܡܫܐ ܫܪܚ ܗܘܐ ܫܩܠܐ English. ܠܫܢܐ ܐܢܓܠܝܫܝܐ، ܣܕܪܐ ܕܚܡܫܐ. ܡܢ ܕܐܟܝ this is a door, this is a window، ܪܒܐ، ruler، ܗܕܟܐ، ܡܢ ܕܐܟܝ. ܪܒܐ ܨܦܝܝ. ܐܠܦ ܒܝܬ ܫܪܝܬܐ ܕܐܢܓܠܝܣ. ܘܐܠܦ ܒܝܬ ܐܬܘܪܝܐ ܡܫܘܪܝܐ ܝܬ ܗܘܐ ܠܝܦܐ ܠܗ ܬܡܐ، ܝܢ ܓܘ ܐܝܬ ܗܘܐ ܠܗ ܥܘܡܪܐ ܕܟܪܟܘܟ، ܡܢ ܕܐܟܝ ܬܚܪܢ، ܗܘ ܡܢܕܝ ܬܚܪܢ ܕܝܢ ܩܪܝܐ ܓܘ ܥܘܡܪܐ ܕܟܪܟܘܟ، ܝܗܘܐ ܕܡܠܘܦܢ ܝܗܘܐ ܙܝܢ ܕܐܟܝ ܬܚܪܚ ܠܗ. ܝܠܗ ܡܚܟܪܬܐ ܕܛܥܢܬ ܠܗ ܠܚܨܘܟ ܕܡܝܐ ܐܝ، ܚܕ ܗܕܟ ܡܢܕܝ ܪܒܐ ܦܫܝܛܐ. ܐܝܢܐ ܕܡܓܕ، ܝܥܢܝ، ܐܣܐ ܕܡܠܦܬܐ ܕܠܫܢܐ ܩܬܝ ܗܘܝܬܐ ܝܠܗ ܪܒܝܬܐ ܝܘܠܝܐ ܓܘ ܡܫܪܝܬܐ ܓܘ ܐܝܪܢ. ܘܐܝܡܢ ܕܐܡܪܘܬܘܢ ܐܦ ܐܝܬ ܗܘܐ ܡܩܪܝܬܐ ܕܐܢܓܠܝܣ ܘܦܪܢܣܐ ܬܡܐ ܓܘ ܕܐ. ܘܡܩܪܝ ܗܘܐ ܕܪܫܐ ܐܚܪܢܐ، ܝܘܠܦܢܐ ܐܚܪܢܐ ܬܡܐ، ܩܪܝܢ ܡܢܝܘܬܐ ܒܣܘܪܬ ܬܡܐ. هندسة، ܩܪܝܚ ܒܣܘܪܬ ܬܡܐ. ܐܝܢܐ ܡܢܕܝ ܫܪܘܝܐ. ܐܝܐ، ܝܥܢܝ، ܚܙܝ ܟܫܝܪܘܬܐ، ܐܚܢܢ ܓܘ ܡܛܐ ܗܘܠ، ܝܥܢܝ، ܫܝܟܪ ܠܝܬ ܗܘܐ ܠܢ ܩܕ ܫܝ. ܐܝ ܡܦܠܚܚ ܗܘܐ ܝܒܝܫܐ، ܟܫܡܝܫܐ. ܒܝܕܥܝܐ ܕܐܟܝ. ܚܪܬܐ ܐܘܦ ܟܫܡܝܫܐ ܩܡ ܡܟܠܝܐ ܠܗܘܢ. ܣܒܒ ܣܘܪܝܐ ܒܝܕܥܝܐ، ܐܬܘܪܝܐ ܠܝ، ܘܒܕܝܠܢܐܝܬ ܐܬܘܪܝܐ ܕܥܝܪܩ. ܠܝܦܐ ܝܠܗ ܠܫܬܝܬܐ. ܒܚܫܒܢ ܬܠܘܐ ܐܡܪܝ ܠܗܘܢ، ܒܚܫܒܢ. ܬܠܘܐ ܠܐ، ܬܠܘܐ ܚܕ ܡܢܕܝ ܐܚܪܢܐ. ܬܠܘܐ ܐܝܬ ܠܗ ܚܕ ܛܥܡܐ ܕܓܢܗ ܘܚܕ ܫܘܦܐ ܕܓܢܗ. ܠܐ، ܝܒܝܫܐ ܝܢܐ، ܬܠܘܐ ܝܢܐ ܗܪ ܗܘ ܩܢܛܘܦܐ ܕܥܢܒܐ. ܐܝܬ ܬܠܐ ܠܗ ܩܕ ܦܐܫ ܓܘ ܣܬܘܐ. ܐܝܓܗ ܐܝܬ ܚܕ ܐܘܪܚܐ ܕܝܥܒܕܐ ܠܗ ܩܕ ܠܥܬܩܐ ܕܝܗ ܠܩܝܣܗ ܩܕ ܕܡܝܐ ܢܝܚܐ ܢܝܚܐ ܨܝܒ ܠܐ ܒܪܙ ܓܠܕܐ. ܐܝܬ ܚܕ ܫܘܦܪܐ، ܚܕܐ ܐܘܡܢܘܬܐ ܕܓܢܗ ܝܠܗ ܐܝ. ܐܝܢܐ، ܝܥܢܝ، ܐܘܦ ܝܒܝܫܐ ܚܪܬܐ ܩܡ ܡܟܠܝܐ ܠܗܘܢ، ܩܡ ܥܒܕܐ ܠܗܘܢ ܩܐ ܕܓܢ. ܣܒܒ ܣܘܪܝܐ ܐܬܘܪܝܐ ܦܪܝܫܐܝܬ ܥܝܪܩ ܠܝܦܐ ܝܢܐ ܠܫܬܝܬܐ. ܫܘܪܐ ܠܗ ܥܒܕܐ ܥܪܩ ܡܢ ܝܒܝܫܐ. ܓܘ ܡܫܪܝܬܐ. ܝܕܥ ܠܗ ܐܬܪܐ ܕܒܫܠ ܩܒܠ ܠܗ، ܝܥܢܝ ܒܘܫ، ܐܝܢܐ ܫܘܪܐ ܠܗ ܫܬܝܐ ܟܐܝ ܡܪܝܪܐ. ܘܐܝܡܢ ܕܒܬܪ ܕܗܝ ܡܫܪܝܬܐ ܐܡܪܘܟ ܟܡܐ ܗܠ 4 ܫܢ̈ܐ ܦܝܫ ܠܘܟܘܢ ܓܘ ܡܫܪܝܬܐ ܦܪܝܫܐ ܓܘ ܚܕ ܣܗܡܐ ܙܘܕܐ ܡܢ ܦܠܓܐ، ܝܬܝܪܐ ܡܢ ܦܠܓܐ، ܦܝܫ ܠܢ ܟܣ ܚܠܘܬܐ ܕܝܡܝ ܓܘ ܬܗܪܢ، ܐܝܢܐ ܕܚܝܐ ܗܘܐ ܓܘ ܘܢܟ، ܚܝܒܢܐ ܡܘܠܐ ܨܕܪܐ. ܕܝܗܘܐ ܚܕܐ ܕܘܟܬܐ ܪܒܐ ܪܫܝܬܐ، ܕܝ ܣܝܩܢܐ ܒܘܫ ܠܓܪܒܝܐ ܕܬܗܪܢ. ܚܝܚ ܟܣܠܗ، ܐܝܢܐ ܩܐ ܚܪܬܐ ܗܘܐ ܠܢ ܐܠܝܨܐ، ܩܕ ܕܥܪܚ ܠܟܡܦܐ ܩܕ ܝܗܒܐ ܠܢ laissez-passer، جواز العبور، معبر ܬܚܘܡܐ. معبر ܬܚܘܡܐ، ܠܐ ܬܡܣ ܐܡܪܚ. ܝܥܢܝ، ܠܐ passport، travel document. ܝܠܗ ܩܐ ܫܛܪܐ ܕܚܕܪܐ. ܩܐ ܬܘܬܒ̈ܐ ܝܗܘܐ ܝܠܗ ܩܐ ܬܘܬܒ̈ܐ. ܦܪܝܫܐܝܬ ܐܝܐ ܥܕܢܐ ܟܪܝܬܐ ܗܘܐ ܐܚܟܝ ܩܕ ܡܨܚ ܦܠܛܚ ܩܐ ܢܝܘܙܝܠܢܕ. ܐܝܠܐ ܐܚܢܢ ܚܐܪ̈ܐ، ܝܥܢܝ آزادي ܓܘ ܬܗܪܢ ܒܚܝܐ ܠܐ ܝܗܘܐ ܗܘܐ. ܓܪܓ ܕܥܪܚ ܗܘܐ ܠܐܘܪܕܘܓܐ، ܠܟܡܦܐ ܠܡܫܪܝܬܐ، ܘܡܢ ܬܡܐ ܫܩܠܚ ܗܘܐ ܠܗ، ܕܥܪܢ ܘܫܩܝܠܢ ܘܚܫܢ ܢܝܘܙܝܠܢܕ. ܪܒܐ ܨܦܝܝ. ܘܐܝܡܢ ܕܡܛܐ ܠܘܟܘܢ ܢܝܘܙܝܠܢܕ، ܩܡ ܗܘܐ ܠܘܟܘܢ ܦܪܣܬ ܩܐ ܡܓܡܪܬܐ ܕܠܫܢܐ ܐܬܘܪܝܐ ܬܡܐ؟ ܗܐ، ܩܪܐ ܠܝ ܬܡܐ، ܣܝܡܝ ܗܘܐ ܫܡܫܐ ܙܐ. ܣܝܡܝ ܗܘܪܡܙ؟ ܠܐ، ܩܫܐ ܬܐܘܡܐ ܓܝܘܪܓܝܣ. ܕܝܠܗ ܡܢ ܡܬܐ ܕܒܕܝܠ. ܓܘܪ ܕܫܘܫܢ؟ ܠܐ، ܠܐ ܝܘܢ ܒܚܫܒܐ. ܫܠܡ، ܫܠܡ. ܫܘܫܢ فقط. ܝܠܗ ܐܚܘܢܗ ܝܠܗ ܩܫܐ ܓܝܘܪܓܝܣ، ܒܚܫܒܢ ܫܡܗ ܓܘ ܫܝܟܓܘ. ܝܠܗ ܡܢ ܡܬܐ ܕܒܕܝܠ، ܕܝܠܗ ܓܘ ܦܢܝܬܐ ܕܒܪܙܢ، ܩܘܪܒܐ ܕܐܪܒܝܠ. ܚܕܐ ܡܬܐ ܩܕ ܡܩܘܕܫܬܐ ܝܠܗ، 11 ܥܘܡܪ̈ܢܐ ܕܐܝܬ ܓܘܗ، ܐܦܢ ܡܬܐ ܙܥܘܪܬܐ ܓܘ ܛܘܪ̈ܢܐ ܨܝܬܐ. ܐܝܬ ܠܗܘܢ ܚܕ ܠܥܙܐ ܪܒܐ ܫܦܝܪܐ. ܩܫܐ ܬܐܘܡܐ ܗܘܐ ܒܣܝܡܐ، ܬܡܐ ܕܐ ܡܘܠܦܝ ܠܗ ܠܫܢܐ ܘܬܡܐ ܫܘܪܝܐ ܩܐ ܛܘܦܣܐ ܒܩܪܝܐ ܡܙܡܘܪܐ ܒܠܫܢܐ ܒܠܥܙܐ ܕܐܘܪܗܝ، ܡܨܚ ܐܡܪܚ ܠܫܢܐ ܟܬܒܢܘܝܐ، ܐܘ ܦܘܕܐ ܒܓܠܛܐ ܕܐܡܪܚ ܠܗ ܠܫܢܐ ܥܬܝܩܐ. ܐܣܘܪܝܝܐ ܐܡܪܝ ܠܗ ܚܕܟܡܐ. ܘܐܝܬ ܗܘܐ ܟܬܒ̈ܐ ܕܠܫܢܐ ܐܬܘܪܝܐ ܘܠܫܢܐ ܣܘܪܝܝܐ ܬܡܐ ܕܢܦܠܝ ܩܡ ܐܝܕܐ ܩܕ ܡܨܝ ܗܘܐ ܐܢܫܐ ܕܩܪܐ ܗܘܐ ܬܡܡ ܗܘܐ؟ ܠܐ، ܐܝܬ ܗܘܐ ܚܕܟܡܐ ܟܬܒ̈ܐ ܩܕ ܢܝܢܘܣ ܐܚܘܢܝ ܡܘܝܐ ܗܘܐ ܡܢ ܐܝܐ ܩܐ ܛܘܦܣܐ، ܣܦܪܐ ܕܩܫܐ ܫܠܝܡܘܢ ܫܡܝܐ. ܩܫܐ ܨܠܝܒܘ. ܩܫܐ ܨܠܝܒܘ ܦܚܠܬܐ. ܩܫܐ ܨܠܝܒܘ ܠܦܪܕܝܣܐ، ܗܐ. ܗܡܙܘܡ ܚܘ ܩܫܐ. ܗܝܓܗ ܩܫܐ ܨܠܝܒܘ ܠܦܪܕܝܣܐ ܝܘ ܫܡܝܐ. ܗܕܟܐ ܟܬܒ̈ܐ ܬܚܪܢ ܝܩܪܚ ܗܘܐ. ܩܫܐ ܬܐܘܡܐ ܐܝܬ ܗܘܐ ܡܘܝܐ ܗܘܐ ܟܬܒ̈ܐ، ܒܐܘܪܚܐ ܕܩܫܐ ܬܐܘܡܐ ܝܩܪܚ ܗܘܐ ܚܕܟܡܐ ܟܬܒ̈ܐ. ܘܗܕܟ ܗܘܝܬܐ ܝܠܗ ܕܡܓܕ. ܚܪܬܐ ܐܘܣܬܪܠܝܐ ܢܝܚܐ ܢܝܚܐ ܓܘܡܢ. ܘܬܡܐ ܟܡܐ ܡܪܩܠ ܠܘܟܘܢ ܦܚܠܬܐ ܡܕܝ ܠܐ ܚܫܠܘܟܘܢ ܬܡܐ ܪܒܐ ܚܫܠܘܟܘܢ؟ ܠܐ، ܠܐ، 3 ܫܢ̈ܐ، ܗܠ ܐܝܓܗ ܕܫܩܠ ܠܢ passport ܡܥܒܪ ܬܚܘܡܐ ܕܢܝܘܙܝܠܢܕ، ܥܒܪܢ ܠܐܘܣܬܪܠܝܐ، ܚܠܬܘ̈ܬܝ ܬܡܐ ܝܗܘܘ ܒܝܠܢ ܗܘܚ ܗܘܐ ܥܡܝܗܝ. ܐܝ ܥܕܢܐ ܬܡܐ ܒܥܕܢܐ ܢܝܘܙܝܠܢܕ ܠܝܬ ܗܘܐ ܐܬܘܪ̈ܝܐ، ܣܘܪ̈ܝܐ ܚܕܟܡܐ ܝܗܘܘ، ܐܕܝܐ ܐܬܘܪ̈ܝܐ ܙܝܕܐ ܝܢܐ. ܗܝܓܗ ܚܫܠܢ ܐܘܣܬܪܠܝܐ، ܘܡܢ ܐܘܣܬܪܠܝܐ ܕܐܟܝ ܕܐܡܪܝ ܐܬܝܢ Europe، Europe، England، ܘܗܠ ܥܕܡܐ ܠܗܫܐ ܐܝܬܝ، ܗܠ ܗܕܝܐ ܝܘܢ ܓܘ England. ܡܘܕܝ ܫܢܬܐ ܚܝ̈ܐ ܫܘܬܦܝ̈ܐ ܫܘܪܝ ܠܘܟ؟ ܐܢܐ ܡܢ ܙܥܘܪܘܬܝ، ܝܥܢܝ ܓܘ ܢܝܘܙܝܠܢܕ ܩܐ ܛܘܦܣܐ، ܓܘ ܥܠܝܡܘܬܐ ܕܥܕܬܐ ܗܘܝܢ ܦܠܝܚܐ، ܓܘ ܦܪܣܩܠܐ ܡܢ ܚܕ ܡܝܩܪܐ ܥܙܝܙܐ، ܐܚܘܢܐ ܙܐ ܪܒܐ ܒܘܫ ܓܘܪܐ ܝܗܘܐ ܡܢܝ، ܩܡ ܗܝܪܝ ܡܫܘܚܬܐ ܩܕܡܝܬܐ ܕܐܝܐ ܕܐܡܝܪܐ ܠܝ ܐܝܐ، ܠܐ، ܦܚܠܬܐ، ܚܕ ܡܫܘܚܬܐ ܐܚܪܬܐ، ܩܡܘܕܝ، ܒܚܫܒܢ ܝܗܘܐ ܩܡܘܕܝ ܝܗܘܐ ܒܘܬ ܩܛܠܐ ܕܡܪܝ ܒܢܝܡܝܢ. ܟܬܝܒܢ ܗܘܐ ܘܒܘܬ ܐܓܐ ܦܛܪܘܣ، ܝܠܐ ܙܥܘܪܐ ܐܚܪܢܐ ܗܕܟܐ ܟܝܘܠܐ ܒܪܩܕܐ ܒܪܚܫܐ ܘܒܐܬܝܐ، ܟܝܘܠܐ ܠܐ ܝܕܥܢ ܗܘܐ ܗܠܐ، ܠܐ ܝܢ ܗܘܐ ܕܒܝܩܐ ܠܓܡܐ ܕܟܝܠܐ ܕܡܘܕܘܩܢ. ܩܐ ܦܝܕܐ، ܚܕ ܓܗܐ ܒܦܠܡܐ ܘܚܕ ܓܗܐ ܒܬܪܨܐ. ܩܪܝܐ ܗܘܐ ܠܢ ܓܘ ܦܪܣܩܠܐ ܘܚܪܬܐ ܢܝܚܐ ܢܝܚܐ ܚܕ ܓܗܐ ܓܘ ܝܪܚܐ ܪܒܐ ܕܣܥܬ̈ܐ ܐܝܬ ܗܘܐ ܠܢ. ܓܘ ܢܝܘܙܝܠܢܕ ܐܝܬ ܗܘܐ ܠܘܟܘܢ ܦܪܣܩܠܐ؟ ܡܝܩܪܐ ܚܡܣ ܥܒܝܕܐ ܗܘܐ. ܗܝܓܗ ܓܘ ܝܪܚܐ ܚܕܐ ܣܒܬܐ، ܚܕ ܓܗܐ، ܝܗܘܐ ܐܘܦ ܐܝ ܪܒܐ ܕܣܥܬ، 15 دقيقة. ܩܡ ܝܠܝ ܥܡ ܫܘܪܝ ܠܢ ܗܡܙܘܡܐ ܐܝ ܥܕܢܬܐ، ܝܥܢܝ 13، 14 ܫܢ̈ܐ ܗܕܟܐ. ܝܥܢܝ ܦܬܚ ܠܝ ܠܫܢܘܟ. ܗܐ، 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 ܦܬܚ ܠܝ. ܡܘܕܝ ܐܡܪܐ ܪܒܝ ܡܝܟܐ، ܦܚܠܬܐ ܩܕ ܦܝܫܐ ܬܦܩܬܢ ܣܩܝܠܬܐ. ܒܛܠܒܚ ܡܢ ܪܒܝ ܢܝܢܐ ܕܐܡܪ ܚܕܐ ܡܢ ܡܫܘܚܝܬ̈ܐ ܘܒܬܡܡܚ. ܕܐܟܝ ܝܠܗ ܪܥܝܢܘܟ؟ ܩܡ ܐܡܪܢ ܚܕܐ ܡܫܘܚܬܐ، ܣܒܒ ܒܥܝܢ ܐܣܪܢ ܚܕ ܫܘܐܠܐ ܒܡܢܕܝ ܕܡܘܕܟܪܗ ܒܘܬ ܐܚܘܢܐ. ܪܒܐ ܨܦܝܝ. ܡܘܕܟܪܗ ܒܘܬ ܐܚܘܢܘܟ ܢܝܢܘܣ، ܒܘܫ ܓܘܪܐ ܡܢܘܟ ܝܢ ܒܘܫ ܙܥܘܪܐ؟ ܐܢܐ ܙܥܘܪܐ ܕܩܢܐ. ܢܝܢܘܣ ܐܚܘܢܝ ܓܘܪܐ، ܝܥܢܝ ܓܘܪܐ ܝܠܗ. ܓܘܪܐ ܕܒܝܬ. ܪܫ ܕܩܢܐ ܝܠܗ ܘܐܢܐ ܙܥܘܪܐ ܕܩܢܐ. ܗܘ ܫܪܝ ܠܗ ܘܐܢܐ ܚܬܡܢܗ. ܡܢܕܝ ܕܝܕܥܢ ܗܕܝܐ ܐܡܝܪܐ ܠܘܟ ܕܘܙ. ܡܢܕܝ ܕܝܕܥܢ، ܐܘܦ ܢܝܢܘܣ ܐܝܬ ܠܗ ܚܕܐ ܡܘܗܒܬܐ ܕܟܬܒܬܐ ܫܥܪ̈ܐ. ܘܛܒܝܥܐ ܝܠܗ ܐܝܟ ܫܘܬܝ، ܛܒܝܥܐ ܝܠܗ ܚܕ ܟܬܒܐ ܙܐ. ܠܐ، ܟܬܒ ܡܚ ܙܡܪ̈ܝܬܐ، ܟܐ ܡܠܚܡ ܙܡܪ̈ܝܬܐ. ܛܒܝܥܐ ܝܠܗ؟ ܠܐ، ܠܐ، ܗܘ ܐܢܐ ܝܘܢ، ܗܘ ܟܬܒܐ ܩܕܡܝܐ ܐܪܒܥܐ ܢܘܨܝ̈ܬܐ. ܚܬܪܓܡ ܝܘܬ؟ ܟܬܒܘܢܐ ܙܥܘܪܘܢܐ. ܡܓܠܕܐ ܝܠܗ، ܝܥܢܝ، ܩܡ ܚܕܟܡܐ 2010 ܫܢ̈ܐ. ܗܘ ܐܢܐ ܝܘܢ. ܗܘ ܝܗܘܐ ܟܬܒܝ ܩܕܡܝܐ. ܐܘܟܝ، ܗܕܝܐ ܒܣ ܡܘܕܟܪܘܟ ܩܬ إنه ܗܘ ܟܬܒܢܐ ܕܫܥܪ̈ܐ ܝܠܗ. ܙܡܪ̈ܝܬܐ، ܙܡܪܐ. ܙܡܪܐ ܝܠܗ، ܐܝܬܠܗ ܬܠܬܐ ܙܘܠ ܩܠܐ ܕܙܡܝܪܐ ܝܠܗ، ܐܝܬܠܗ ܚܕ ܩܠܐ ܛܘܪܝܐ ܥܡܝܐ. ܝܢܩܫ العودادة، العود، ܝܡܚܐ عود. ܝܢܩܫ ܐܡܐ ܕܓܡܠ̈ܐ ܕܝܠܗ ساز، طنبورة. ܘܩܪܝܐ ܝܠܗ ܣܘܠܦܐܙ، ܝܘܠܦܢ ܩܠܐ. ܘܝܡܠܚܡ ܩܝܢܬܐ، ܪܟܢܐ ܕܙܡܪܐ، ܘܟܬܒ ܙܡܪ̈ܝܬܐ ܕܙܡܪܐ، ܝܥܢܝ ܫܥܪ̈ܐ، ܡܘܫܚܬܐ ܕܙܡܪܐ. ܐܝܢܐ، ܝܥܢܝ، ܐܝܟ ܡܚܘܪܐ ܠܐ ܝܠܗ ܡܚܘܪܐ، ܠܐ. ܐܘܟܝ. ܡܚ ܡܘܕܟܪܢ، ܕܝܐ ܒܬ ܛܠܒܚ ܡܢ ܪܒܝ ܢܝܢܒ ܡܫܡܥ ܠܢ ܚܕܐ ܡܢ ܡܘܫܚܬ̈ܐ ܡܢ ܩܕܡ ܬܡܡܚ ܒܘܩܪܢ. ܪܒܝ ܣܡܝܪ، ܪܒܝ ܣܡܝܪ، ܐܠܗܐ ܝܗܒܠܘܟ. ܝܥܢܝ ܫܒܘܩ ܗܘܝܐ ܛܠܒܬܘܟ، ܐܡܪܬ ܒܥܝܢ ܐܢܐ ܡܫܘܚܬܐ ܠܦܠܢ ܗܓܬ. ܐܢܐ ܐܝܬܠܝ ܚܕ ܓܘ ܚܝܠܝ، ܗܘ ܡܘܕܝ ܗܓܬ ܛܠܒ، ܐܢܐ ܗܪ ܒܕ ܐܡܪܢ ܕܓܢܝ، ܝܐ ܚܝ، ܣܘܪܝܐ، ܝܐ ܚܝܐ. ܒܥܝ ܛܠܒ، ܒܥܝ ܛܪܢܘܐ، ܒܝܗܒܢܘܟ ܘܢܐ. ܣܒܒ ܐܢܐ ܟܠ ܒܝܘܢܐ ܝܠܗ. ܡܘܕܝ ܒܐܡܪܐ ܪܒܝ ܡܝܟܐܝܠ، ܛܠܒܚ ܚܕܐ ܡܫܘܚܬܐ ܕܚܘܒܐ؟ ܣܒܒ ܐܢܐ ܝܕܥܢ، ܝܥܢܝ، ܐܝܬܠܗ ܡܘܫܚܬܐ ܕܒܟܝܐ، ܐܝܬܠܗ ܡܘܫܚܬܐ ܕܓܚܟܐ، ܐܝܬܠܗ ܡܘܫܚܬܐ ܦܪܝܫܐ ܦܪܝܫܐ، ܐܠܗ ܗܓܬ ܦܪܝܫܐ. ܡܘ ܝܠܗ ܬܚܡܢܬܘܟܘܢ ܗܕܟܐ؟ ܗܕܝܐ ܗܘܡܙܡ ܠܢ ܐܚܢܢ ܕܐܝܪܢ ܡܢܕܝ، ܐܢܐ ܒܝܕܥܝܐ ܓܪܘܣܢ ܓܘ ܥܝܪܩ ܝܡܝ ܗܡܫܐ، ܘܐܚܢܢ ܓܘ ܐܘܪܡܝ، ܐܪܥܬܐ ܕܒܒܒܝ ܘܒܣܒܝ ܝܢܐ ܪܒܐ ܝܢܐ ܡܢܕܝܢ̈ܐ. ܐܚܢܢ ܕܐܡܪܚ ܗܘܐ ܡܘܕܝ، ܗܡ ܐܪܥܬܐ ܘܐܪܥܬܐ ܘܐܘܪܡܝ ܘܐܘܪܡܝ ܘܐܘܪܡܝ، ܐܡܪܚ ܗܘܐ ܡܘܕܝ، ܡܘ ܝܠܗ. ܐܝܢܐ ܐܝܡܢ ܕܚܫ ܠܢ ܛܗܪܢ، ܚܫ ܠܝ ܡܢ ܚܠܘ ܕܝܡܝ ܠܐܘܪܡܝ. ܚܫ ܠܢ ܠܡܬܐ ܕܙܘܡܠܢ، ܩܡ ܡܚܕܪܝ، ܚܫ ܠܢ ܟܪܡܐ ܕܩܠܡ، ܟܪܡܐ ܣܒܐ. ܐܝܓܗ ܒܚܘܒܐ ܕܐܢܝ ܬܘܚܪ̈ܘܢܝܐ، ܚܪܬܐ ܟܬܝܒܢ ܚܕܐ ܡܫܘܚܬܐ، ܫܡܗ ܝܠܗ ܟܪܡܐ ܕܒܒܝ. ܘܡܕܟܘܪܢ ܟܪܡܐ ܣܒܐ ܬܡܐ ܕܝܢ ܝܠܐ ܙܥܘܪܐ ܒܬܟܪܢ ܚܫܚ ܬܡܐ، ܟܪܡܐ ܕܩܠܡ ܝܗܘܐ ܕܚܒܘܫ̈ܐ. ܐܝܓܗ ܒܫܩܠܢ ܚܒܘܫܐ ܕܝܠܗ ܢܦܝܠܐ ܠܐܪܥܐ ܚܕܟܐ ܣܦܝܣܐ، ܘܚܙܝܐ ܝܢܐ ܗܘ ܚܒܘܫܐ ܗܘ ܒܘܫ ܪܫܝܐ ܗܕܟܐ ܓܘ ܐܝܠܢܬܐ ܫܩܠܢ، ܛܩ، ܡܚܝܐ ܝܢܐ ܒܫܩܠܐ، ܝܥܢܝ ܒܐܟܠܐ، ܗܘ ܫܦܪܐ ܕܐܘܪܡܝ، ܕܐܡܪܝ ܣܦܢܬܐ ܡܢܕܝ. ܒܕܗܘ ܚܘܒܐ، ܒܕܗܝ ܪܘܚܐ ܟܬܝܒܢ ܐܝܐ ܡܫܘܚܬܐ. ܩܢܘܢ. ܝܥܢܝ، ܐܝܟ ܟܫܡܝܫܐ ܕܐܝܬ ܗܘܐ، ܝܥܢܝ ܟܪܡܐ ܕܥܢܒܐ ܝܠܗ ܗܠܒܬ، ܠܐ؟ ܐܗܐ ܬܐ ܟܪܡܐ، ܒܚܟܐ، ܡܚܠܬܐ، ܒܚܟܐ ܝܗܘܐ ܒܘܣܬܢܐ، ܝܗܘܐ ܓܢܬܐ. ܓܢܬܐ، ܐܝܓܗ ܕܚܒܘܫܐ ܝܗܘܐ، ܐܝܢܐ ܐܡܪܝ ܠܗ ܟܪܡܐ ܕܩܠܡ ܘܟܪܡܐ ܣܒܐ. ܐܝܓܗ ܩܐ ܗܕܟ ܝܘܢ ܡܘܦܠܚܐ ܟܪܡܐ. ܐܝܢܐ ܚܕ ܡܢܗ ܩܠܡ ܠܐ ܝܘܢ ܡܘܕܟܪܗ ܓܘܝܐ، ܡܘܪܢ ܣܒܐ، ܟܪܡܐ ܣܒܐ، ܣܒܒ ܒܠܚܡܐ ܝܠܗ ܓܘ ܩܦܝܬܐ. ܟܪܡܐ ܕܒܒܝ، ܟܪܡܐ ܣܒܐ، ܟܪܝܚܐ ܒܕܩܠܐ ܕܚܒܪ ܘܙܒܐ. ܫܬܐ ܘܪܘܐ ܡܝܡܬܐ ܕܐܘܪܡܝ، ܣܬܝ ܛܥܢܝ ܩܘܬܠܐ ܕܕܗܒܐ. ܙܓܘܠܐ ܕܕܩܠܐ ܘܙܝܘܐ ܝܣܪܐ، ܫܘܦܪܝ ܗܘܐ ܪܩܕܐ ܠܢܗܪܐ. ܡܫܡܐ ܘܛܪܦܐ ܘܣܦܪܐ ܢܨܪܐ، ܒܫܡܐ ܕܒܒܝ ܝܗܘܝ ܙܡܪܐ. ܟܪܡܐ ܕܒܒܝ ܟܪܡܐ ܪܘܝܚܐ، ܠܡܪܓܐ ܘܛܘܪܐ ܨܕܪܐ ܡܬܝܚܐ. ܒܩܘܡܬܐ ܪܡܬܐ ܥܨܪ ܠܥܝܡܐ، ܕܢܚܬ ܡܢܗ ܠܥܦܪܐ ܒܪܝܚܐ. ܟܘܟܒ̈ܐ ܫܡܝܐ ܓܕܠܝ ܟܠܝܠܐ، ܘܗܘܝ ܪܝܫܐ ܬܓܐ ܙܩܪܐ. ܕܩܢܐ ܕܢܝܣܢ ܘܦܩܚܐ ܕܘܪܕܐ، ܒܫܡܐ ܕܒܒܝ ܝܗܘܝ ܙܡܪܐ. ܟܪܡܐ ܕܒܒܝ ܟܪܡܐ ܚܩܝܪܐ، ܒܛܦܪܐ ܚܪܝܬܐ ܒܕܡܥܐ ܢܛܝܪܐ. ܘܪܙܐ ܫܬܝ ܕܥܬܐ ܘܕܡܐ، ܣܝܓܐ ܒܨܕܪܐ ܕܡܪܕܐ ܩܛܝܪܐ. ܩܢܐ ܠܢܫܪܐ ܘܓܘܣܐ ܠܐܪܝܐ، ܟܠܝܐ ܣܡܝܪܐ ܡܕܪܐ ܠܕܪܐ. ܫܬܩ ܙܒܢܐ ܒܨܪܚܝ ܟܐܦ̈ܐ، ܘܒܫܡܐ ܕܒܒܝ ܡܫܪܝ ܙܡܪܐ. ܬܘܕܝ. ܝܥܢܝ ܓܘ ܕܐܗܐ ܡܫܘܚܬܐ ܚܙܐ ܠܝ ܚܕ ܗܓܓܐ ܪܒܐ ܪܚܩܐ ܒܕܘܙܘܬܐ، ܐܝܟ ܚܕ ܛܝܪܐ ܬܗܘܐ ܦܪܚܐ ܒܓܘܠܦܢܐ ܕܚܕ ܓܘ ܫܡܝܐ. ܗܕܟ ܩܡ ܚܙܢ ܓܘ ܥܘܡܩܐ ܕܐܗܐ ܡܫܘܚܬܐ، ܘܚܙܐ ܠܝ ܚܕܟܡܐ ܨܘܪ̈ܝܬܐ ܕܘܙܘܬܐ ܫܦܝܪ̈ܐ ܘܙܗܝ̈ܐ. ܡܢ ܣܒܒ ܐܝܟ ܕܗܝ ܓܢܬܐ ܕܗܘܝ ܗܒܒ̈ܐ ܦܪ̈ܝܣܐ ܓܘܗ ܒܙܒܢܐ ܦܪ̈ܝܫܐ ܦܪ̈ܝܫܐ، ܡܫܚܠܦܐ ܡܫܬܚܠܦܐ، ܗܕܟ ܚܙܐ ܠܝ ܝܥܢܝ ܗܝ ܙܗܝܘܬܐ ܓܘ ܕܐܗܐ ܡܫܘܚܬܐ. ܐܦܢ ܕܚܕܟܡܐ ܥܣܩܐ ܝܠܗ ܕܘܙܘܬܐ ܩܐ ܫܡܥܢܐ ܕܠܝܬ ܠܗ ܗܝ ܝܕܥܬܐ ܡܠܝܢܬܐ ܒܠܫܢܐ ܐܬܘܪܝܐ ܘܕܝܢܐ ܐܝܬ ܟܠܣܝܟܝܐ ܫܩܡܪܚ ܝܢ ܥܬܝܩܐ ܝܢ. ܝܥܢܝ ܐܝܢܐ ܨܘܪ̈ܝܬܐ ܓܘܗ. ܨܘܪ̈ܝܬܐ ܐܝܬܢ، ܗܓܝܓ̈ܐ ܐܝܬܢ ܩܐ ܕܗܘ ܕܦܪܡܐ. ܣܒܒ ܐܝܟ ܕܐܡܪ ܪܒܐ ܡܬܠܐ، ܗܘ ܕܦܪܡܝ ܠܗ ܐܗܐ ܡܢܕܝ ܒܬ ܡܪܘܝ ܠܗ. ܗܘ ܕܠܐ ܦܪܡܝ ܠܗ ܒܬ ܡܛܠܝ ܠܗ. ܐܝܓܗ ܝܥܢܝ. ܐܝܬ ܠܝ ܣܒܪܐ ܪܘܝܬܘܢ، ܠܐ ܛܠܝܬܘܢ. ܠܐ، ܒܣ ܐܢܐ ܚܕ ܡܢܕܝ ܪܒܐ ܐܝܬ ܠܝ ܐܝܩܪܐ ܩܐ ܟܬܒܝܬܘܟܘܢ، ܕܟܬܒܬܘܢ ܒܚܕ ܠܫܢܐ ܕܟܝܐ، ܠܐ ܚܠܛܝܬܘܢ ܚܫܚܬܐ ܢܘܟܪܝܬܐ ܓܘܗ. ܟܡܐ ܕܡܣܚ، ܟܡܐ ܕܡܨܚ، ܝܥܢܝ. ܐܦܢ ܪܒܐ ܡܢܗ ܐܝܟ ܕܡܝܕܥ ܠܗ ܡܪܐ ܪܒܝ ܡܝܟܐܝܠ، ܥܣܩܐ ܝܢܐ ܠܦܪܡܬܐ، ܒܣ ܐܗܐ ܒܬ ܝܗܒܐ ܚܕ ܠܒܐ ܝܢ ܚܕ ܠܒܝܒܘܬܐ ܝܢ ܚܕ ܡܢܕܝ ܩܕ ܐܢܫܐ ܛܥܝܐ ܒܬܪ ܕܐܢܝ ܚܒܪ̈ܢܐ ܕܡܫܟܚ ܡܘܕܝ ܝܠܗ ܣܘܟܠܐ ܘܠܝܦܢܐ. ܩܐ ܗܕܟܐ، ܒܣܡܐ ܓܢܘܟܘܢ، ܐܗܐ ܡܢܕܝ ܪܒܐ ܪܒܐ ܫܦܝܪܐ ܝܠܗ. ܠܐܟܐ ܐܢ ܝܗܒܬ ܠܝ ܦܣܣܐ، ܝܥܢܝ، ܐܢܐ ܕܒܝܩܢ ܚܕܐ ܐܘܪܚܐ، ܩܕ ܗܝ ܐܘܪܚܐ ܝܠܝܦܐ ܝܘܚ ܡܢ ܣܝܘܡܘܬܐ ܥܗܕܬܐ ܕܡܓܠܬܐ ܕܗܪܟܝܐ ܐܟܕܡܝܝܐ ܐܬܘܪܝܐ ܬܚܘܬ ܡܕܒܪܢܘܬܐ ܕܪܒܝ ܕܢܝܐܝܠ ܕܘܝܕ ܒܝܬ ܒܢܝܡܝܢ ܕܝܠܗ ܗܕܝܐ ܓܘ ܐܪܝܙܘܢܐ، ܩܕ ܝܡܬܚ ܠܣܝܦܐ ܚܕ ܐܝܩܪܐ، ܚܕ هامش، footnote، ܩܕ ܗܘ ܚܒܪܐ، ܝܢ ܗܝ ܒܝܬ ܩܠܐ ܕܝܠܗ ܥܣܩܐ، ܟܐ ܦܫܩܚ ܠܗ. ܐܢܐ ܟܐ ܚܫܒܢ، ܠܐ ܝܠܗ ܬܚܡܢܬܝ ܗܠܒܬ، ܠܐ ܝܠܗ ܪܢܝ ܩܕ ܝܠܝܦܘܟ ܡܢ ܪܒܝ ܕܢܝܐܝܠ ܘܡܓܠܬܐ ܕܗܪܟܝܐ ܐܟܕܡܝܝܐ، ܩܕ ܛܒ ܒܘܫ ܨܦܝܝ ܡܦܠܚܚ ܚܕܐ ܒܝܬ ܩܠܐ، ܚܕ ܚܒܪܐ ܕܗܘ ܐܬܘܪܝܐ، ܘܦܫܩܚ ܠܗ، ܘܗܘ ܕܐܝܬ ܠܗ ܚܒܝܚܘܬܐ، ܗܘ ܕܐܝܬ ܠܗ ܚܘܒܐ، ܒܠܝܦ ܠܗ، ܘܢܝܚܐ ܢܝܚܐ ܡܕܟܚ ܠܗ ܠܫܢܢ، ܒܫܘܦܐ ܕܡܢ ܚܠܦ ܡܦܠܚܚ ܗܪ ܐܢ ܚܒܪ̈ܐ ܢܘܟܪ̈ܝܐ ܘܦܝܫܝ ܘܐܣܚ ܡܠܐ ܠܫܢܢ ܚܒܪ̈ܐ ܢܘܟܪ̈ܝܐ. ܒܠܟܐ ܕܗܘܝ ܥܣܩܐ ܐܝܢܐ، ܫܘܦ ܐܝܢܐ ܓܪܓ ܗܘܝܐ ܣܦܪܘܬܐ ܓܘܗ، ܗܘܝ ܐܢ ܨܘܪ̈ܝܬܐ ܓܘܗ. ܣܒܒ ܐܢ ܨܘܪ̈ܝܬܐ ܗܘܝܐ ܣܦܪܘܬܐ، ܗܘ ܡܢܕܝ ܕܦܪܡ ܠܗ ܩܪܝܐ، ܩܪܝܢܐ، ܩܪܘܝܐ، ܒܬ ܓܪܫ ܠܗ ܩܕ ܫܒܩ ܠܗ ܩܕ ܗܘ ܡܢܕܝ ܕܠܐ ܝܠܗ ܦܪܡܘܝܐ ܕܐܙܠ ܝܠܦ ܠܗ ܡܘܕܝ ܝܠܗ. ܣܒܒ ܐܡܪܐ ܐܢ ܝܠܗ ܐܝܐ ܨܘܪܬܐ ܫܦܝܪܬܐ، ܒܠܟܐ ܕܐܝܐ ܕܠܐ ܝܘܢ ܦܪܡܘܝܐ ܒܬ ܗܘܝܐ ܐܘܦ ܫܦܝܪܬܐ، ܕܐܙܠܢ ܝܠܦܢ ܘܚܙܢ ܡܘܕܝ ܝܠܗ. ܐܢܐ ܒܕܗܝ ܬܚܡܢܬܐ ܝܘܢ ܡܓܕ. ܗܪ ܗܕܟ ܝܠܗ ܘܐܢܐ ܡܘܬܚܪܢ ܟܡܐ ܓܗ̈ܐ ܐܢ ܚܕܐ ܡܢ ܡܕܪ̈ܫܝܬܐ ܚܝܠܢ̈ܐ ܕܝܠܦܬܐ ܕܠܫܢܐ ܐܬܘܪܝܐ، ܡܨܚ ܕܐܡܪܚ ܐܝ ܡܕܪܫܬܐ ܝܚܝܕܝܬܐ ܕܝܠܗ ܡܠܦܬܐ ܠܝ ܠܫܢܐ ܐܬܘܪܝܐ، ܐܦܢ ܡܬܚܡܐ ܝܠܗ، ܚܫܝܐ ܠܘܦܐ ܝܘܢ، ܝܠܗ ܡܓܠܬܐ ܕܗܪܟܝܐ ܐܟܕܡܝܐ ܐܬܘܪܝܐ ܘܬܡܐ ܗܘܝܐ ܠܗ. ܘܐܢܐ ܚܕ ܡܢܝܗܝ ܡܠܦܢ̈ܐ، ܘܐܦ ܐܢܬ ܗܘܝܬ ܚܕ ܡܢ ܡܠܦܢ̈ܐ، ܣܒܒ ܟܬܒܝܬܘܟ ܚܕ ܠܐ، ܚܕ ܡܢ ܝܠܘܦ̈ܐ ܗܘܝܢ ܐܢܐ ܒܡܓܠܬܐ، ܝܥܢܝ. ܐܦ ܟܬܒܝܬܘܟ ܝܥܢܝ ܡܪܢ ܐܘܦ ܐܢܐ ܒܫܘܝܐܝܬ ܡܚܕܝܘܟ ܐܝܟ ܡܬܡܢ ܪܒܐ ܠܝ. ܦܪܡܘܢ، ܒܣ ܐܢܐ ܡܪܢ ܐܦ ܫܩܝܠܘܢ ܪܒܐ ܛܥܡܐ ܘܝܘܬܪܢܐ ܡܢ ܟܬܒܝܬܘܟ. ܐܢܫܐ ܡܢ ܐܢܫܐ ܝܠܗ ܒܕ ܡܓܕ ܗܘܝ ܒܣܝܡܐ ܪܒܐ. ܐܝ ܒܕܘܙܘܬܐ ܠܐ ܝܠܗ ܒܣ ܡܓܠܬܐ ܕܡܘܬܚܪܘܟܘܢ، ܠܐ ܐܝܬ ܡܓܠܝܬ̈ܐ ܐܚܪ̈ܢܐ ܙܐ ܐܘܦ ܐܢܝ ܕܝܢܐ ܗܘܝܐ ܡܥܕܪܢܐ ܩܐ ܝܠܦܬܐ ܕܠܫܢܐ ܒܕܘܙܘܬܐ. ܪܒܐ ܒܚܕܚ ܐܢ ܡܬܚܪܬܘܢ ܫܡܢ̈ܐ ܩܐ ܛܘܦܣܐ، ܐܝܘ ܐܝܬ ܗܘܐ ܠܗܘܢ ܡܓܠܬܐ The Assyrian Star. ܩܐ ܛܘܦܣܐ ܐܝܬ ܗܘܐ ܕFederation، ܕܚܘܝܕܐ، ܓܘ ܐܬܪܐ ܐܝܬ ܗܘܐ ܠܢ ܡܓܠܬܐ ܕܡܘܪܕܢܐ ܐܬܘܪܝܐ، ܐܝܬ ܗܘܐ ܠܢ ܚܪܬܐ ܕܟܬܘܒܐ ܝܢ ܣܦܪܐ ܚܕ ܡܢܕܝ ܗܕܟܐ. ܐܝܬܠܢ ܣܦܪܝܘܬܐ ܘܠܫܢܐ، ܡܝܩܪܐ ܝܠܕܐ. ܘܝܥܢܝ ܚܘܝܕܐ ܕܣܘܝܕܢ ܐܝܬ ܗܘܐ ܠܢ. ܡܢ ܟܠ ܦܪܘܣ، of course، ܐܢܐ ܐܝܬܢ. ܐܝܢܐ ܝܥܢܝ ܐܢܐ ܦܪܨܘܦܐܝܬ ܒܘܬ ܓܢܝ ܗܡܙܡܢ ܩܕ ܡܢ ܬܡܐ ܐܝܐ ܚܝܠܐ ܕܚܙܝܢ ܒܐܘܪܚܐ ܫܦܝܪܬܐ ܡܘܦܠܚܘܢ ܡܢ ܬܡܐ ܝܠܝܦܐ ܘܒܚܫܒܢ ܐܘܦ ܐܚܬܘܟܘܢ ܗܪ ܗܘ ܢܣܝܢܐ. ܐܝܢܐ ܡܢ ܟܠ ܦܪܘܣ ܐܝܬ ܗܘܝܐ ܡܓܠܐ ܝܩܝܪܐ ܓܘ ܐܘܡܬܢ. ܡܢܕܝ ܕܒܥܝܢ ܡܘܬܚܪܐ ܪܒܝ ܣܡܝܪ، ܝܥܢܝ ܐܢܫܐ ܓܪܓ ܓܪܒ ܩܕ ܦܪܡܐ إنه ܚܒܝܫܬܐ ܝܢ ܣܘܟܠܐ ܕܗܘ ܫܥܪܐ ܕܐܢܐ ܡܕܡܘܝܘܢ ܠܚܕ ܕܪܫܐ ܕܡܢܝܘܬܐ ܐܡܪܚ ܠܗ. ܡܢܝܘܬܐ ܝܥܢܝ ܓܪܓ ܐܢܫܐ ܛܠܒ ܥܘܕܪܢܐ ܡܢ ܐܚܪܢܐ ܩܕ ܡܨܐ ܚܙܐ ܡܘܕܝ ܝܠܗ ܗܘ ܫܘܐܠܐ، ܝܥܢܝ ܡܘܕܝ ܝܠܗ ܗܘ ܚܒܝܫܬܐ. ܐܘܦ ܫܥܪܐ ܗܕܟ ܝܠܗ، ܝܥܢܝ ܡܨܚ ܡܕܡܚ ܠܗ ܕܗܘ ܦܨܠܐ ܕܘܙܘܬܐ. ܣܒܒ ܐܝܬ ܪܡܙܝܘܬܐ ܓܘܗ. ܘܓܘ ܡܢܝܘܬܐ ܪܒܝ ܣܡܝܪ ܒܘܫ ܝܕܥ ܡܢ ܕܐܢ، ܣܒܒ ܗܘ ܫܘܠܐ ܕܝܗ ܝܠܗ. ܗܢܐ ܐܝܬ ܪܡܙܝܘܬܐ ܓܘܗ. ܦܐ ܐܘܦ ܫܥܪܐ ܗܕܟ ܝܠܗ. ܐܢ ܠܐ ܗܘܐ ܪܡܙܝܘܬܐ ܓܘܗ، ܗܘ ܫܥܪܐ ܡܝܬܐ ܝܠܗ ܕܘܙܘܬܐ. ܘܩܛܪܢ ܕܡܓܕ، ܡܕܡܝܬܐ. ܐܢܐ ܠܐܟܐ، ܝܥܢܝ ܪܡܙܝܘܬܐ، ܡܥܢܐ ܕܝܗ تشبيه، ܡܕܡܝܬܐ. تشبيه. ܗܠܒܬ ܐܝܬܢ ܒEnglish ܐܡܪܝ simile. ܕܘܡܝܐ. ܐܝܢܐ ܐܝܬܢ ܡܢܕܝܢ̈ܐ ܐܚܪ̈ܢܐ ܩܐ ܛܘܦܣܐ ܐܝܬܢ ܫܥܝܐ ܕܩܠܐ ܕܐܬܘܬ̈ܐ، ܝܥܢܝ ܡܨܚ، ܡܘܣܝܩܝ، ܡܘܣܝܩܝ ܐܝܬ ܓܘܢܝܬܐ، ܡܘܣܝܩܝ ܙܘܥܝܬܐ، ܝܥܢܝ ܙܘܥܐ، ܘܕܐܬܘܬ̈ܐ ܐܝܬܢ ܦܪܝܫܐ ܝܢܐ، innocence، connaissance ܒEnglish ܐܡܪܝ ܠܗܘܢ. ܗܝܓܗ ܐܝܬܢ ܪܒܐ ܡܢܕܝܢ̈ܐ، ܐܝܢܐ ܐܚܢܢ ܩܛܪܢ ܐܝܟ ܣܦܪܝܘܬܐ ܐܬܘܪܝܬܐ ܕܪܝܬܐ، ܐܗܐ ܝܠܗ ܩܕ ܟܬܒܐ ܐܝܬܠܢ ܘܟܬܒܐ ܝܠܗ، ܐܝܢܐ ܚܘܫ ܐܡܪܚ، ܡܫܦܪܢܘܬܐ ܕܝܠܗ نقد أدبي، ܝܥܢܝ ܣܛܘܪܝܐ ܐܢ ܡܨܐ ܗܘܐ ܣܦܪܝܐ ܐܢ ܠܐ، نقد criticism، ܠܝܬܠܢ ܟܬܒ̈ܐ. ܩܕ ܐܬܝ ܩܐ ܛܘܦܣܐ، ܝܥܢܝ ܗܕܝܐ ܪܒܝ ܡܝܟܐܝܠ ܐܡܝܪܗ ܚܙܐ ܠܝ ܨܘܪ̈ܝܬܐ. ܗܝܓܗ ܠܐ ܟܠ ܩܪܘܝܐ ܒܚܙܐ ܠܗܘܢ ܨܘܪ̈ܝܬܐ. ܐܢܐ ܫܘܠܝ ܐܝܟ ܚܕ ܡܚܘܪܐ ܕܘܢ ܥܒܝܕܗ. ܩܪܘܝܐ ܪܒܐ ܡܢܝܗܝ ܠܐ ܝܠܗ ܒܚܙܝܗ. ܗܝܓܗ ܡܢ ܠܐܟܐ ܣܢܝܩܬܐ ܝܠܗ ܚܕ ܓܫܪܐ ܦܐܫ ܒܢܝܐ ܒܝܠܝ ܘܒܝܠ ܩܪܘܝܐ. ܗܘ ܓܫܪܐ ܡܦܪܫܢܘܬܐ ܒܢܝܐ ܝܠܗ، criticism. ܐܝܕܢ ܬܐ ܓܪܐ ܕܐܢܫ̈ܐ ܡܨܝܢ̈ܐ ܡܐܟ ܪܒܝ ܡܝܟܐܝܠ ܕܐܬܐ ܩܕ ܗܘ ܡܢܕܝ ܕܐܝܬܢ ܦܠܛ ܠܗ ܒܘܫ ܠܦܬܐ، ܩܕ ܚܙܝ، ܐܢܐ ܠܐ ܡܨܢ ܐܝܟ ܡܚܘܪܐ ܟܠܗ ܡܬܢ ܠܦܬܐ، ܠܐ ܦܝܫܠܗ ܡܫܘܚܬܐ. ܠܐ، ܠܐ، ܪܒܝ ܢܝܢܐ ܒܝܕܥܚ ܝܠܗ. ܗܝܓܗ ܐܚܢܢ ܐܝܬܠܢ ܩܛܪܐ ܕܠܝܬܠܢ ܦܪܫܢܘܬܐ ܒܨܘܪܬܐ ܝܠܗ ܓܘܗ. ܐܝ ܕܘܣ ܝܘܢ، ܐܢܐ ܡܢܘܟ ܝܘܢ، ܝܥܢܝ ܐܗܐ ܡܢܕܝ ܠܝܬܝܘܬܐ ܕܦܪܫܢܘܬܐ ܡܝܬܐ ܝܠܗ ܟܣܠܢ ܕܘܙܘܬܐ. ܪܒܐ، ܝܥܢܝ ܚܕ ܓܘ 100، ܬܪܝ ܓܘ 100. ܒܣ ܐܢܐ ܢܝܫܐ ܡܙܢܬܝ ܡܘܕܝ ܝܠܗ، ܗܕܟܐ ܫܥܪ̈ܐ، ܩܪܝܢܐ ܕܝܗ، ܒܬ ܟܠ ܩܪܝܢܐ ܐܝܬ ܠܗ ܓܫܩܬܐ ܘܪܥܝܢܐ ܕܓܢܗ. ܝܥܢܝ ܦܪܡܝ ܠܗ ܥܠ ܕܗܘ ܡܢܕܝ ܕܗܘ ܬܚܡܘܢܐ. ܡܐܟ ܦܝܟܐܣܘ ܐܝܕܢ ܕܓܪܫ ܨܘܪ̈ܝܬܐ ܩܐ ܛܘܦܣܐ. ܐܢܐ ܦܪܡܢ ܠܗ ܦܨܠܐ ܕܓܢܝ، ܐܢܬ ܦܪܡܝܬ ܠܗ ܦܨܠܐ ܕܓܢܘܟ. ܝܥܢܝ ܐܢ ܓܘܢ̈ܐ ܕܝܠܗ ܡܦܠܘܚܐ ܗܝ، ܐܝܬ ܠܗܘܢ ܪܡܙܝܘܬܐ. ܐܢ ܝܠܗ ܣܡܘܩܐ ܡܥܢܝܐ ܕܝܗ ܗܕܟܐ ܝܠܗ، ܐܢ ܝܠܗ ܙܪܕܐ ܡܥܢܝܐ ܙܒܘܢܘܬܐ. ܘܗܕܟܐ. ܢܝܫܐ ܝܠܗ ܡܦܠܘܚܐ ܘܒܪܡܙܐ ܝܠܗ ܠܡܢܕܝ ܗܝ. ܦܐ ܪܒܝ ܣܡܝܪ ܦܪܡܝ ܠܗ ܒܚܕ ܦܨܠܐ، ܐܢܐ ܦܪܡܝ ܠܗ ܒܚܕ ܦܨܠܐ. ܟܠܝܬܐ ܝܠܗ ܠܕܗܝ ܥܬܝܪܘܬܐ ܕܠܫܢܐ ܕܐܝܬ ܠܗ ܐܢܫܐ ܓܘ ܡܬܐ ܕܝܗ. ܡܬܐ ܕܝܗ. ܒܣ ܡܕܟܪܐ ܪܒܝ ܢܝܢܐ ܐܦ ܪܒܝ ܡܝܟܐܝܠ، ܒܫܠܡܐ ܝܠܗ ܠܪܥܝܢܐ، ܒܨܘܪܐ ܝܢܐ ܡܦܪܫܢ̈ܐ ܓܘ ܠܫܢܢ ܐܬܘܪܝܐ ܘܪܒܐ ܡܢܝܗܝ ܡܦܪܫܢ̈ܐ ܒܘܫܝܘܬܝܗܝ، ܐܢ ܕܝܢܐ ܥܒܕܐ ܡܦܪܫܢܘܬܐ، ܝܢܐ ܗܡܫܐ ܒܟܬܒܐ ܡܢܕܝܢ̈ܐ ܡܣܝܡܢ̈ܐ، positive. ܘܥܠܬܐ ܪܒܐ ܓܗ̈ܐ ܠܐ ܪܒܐ ܝܢ ܠܐ ܝܕܥܢ ܟܡܐ ܡܢ ܟܬܒ̈ܢ ܒܬ ܩܒܠܝ ܡܦܪܫܢܘܬܐ ܡܪܝܡܢܬܐ. ܚܕ ܩܛܪܐ ܐܚܪܢܐ ܝܠܗ. ܚܕ ܩܛܪܐ ܪܒܐ ܓܘܪܐ ܝܠܗ. ܝܥܢܝ ܐܢܐ ܐܝܟ ܕܝܘܢ ܚܙܝܐ ܚܕܟܡܐ ܟܬܒ̈ܐ ܣܩܕܝ ܐܝܡܢ ܕܡܚܙܘܝܐ ܦܘܕܐ ܓܘ ܟܬܒܬܝܗܝ ܐܢ ܗܘܝܐ ܡܫܘܚܬܐ ܝܢ ܡܠܘܐܐ. ܘܒܣ ܕܥܪܚ ܠܣܘܟܠܐ ܕܡܫܘܚܬܐ، ܐܝܟ ܣܘܟܠܐ ܕܪܒܐ ܡܢܕܝܢ̈ܐ ܕܡܕܟܪܐ ܪܒܝ ܡܝܟܐܝܠ، ܟܠ ܚܕ ܒܪܢܫܐ ܦܪܡ ܠܗ، ܘܐܝܟ ܕܐܡܪܝ ܒܠܫܢܐ ܥܪܒܝܐ ܣܘܟܠܐ ܝܠܗ ܓܘ ܠܒܐ ܕܡܚܘܪܐ، ܠܐ؟ ܐܦܢ ܐܢܐ ܠܐ ܝܘܢ ܪܒܐ ܒܕܗܝ ܬܚܡܢܬܐ، ܣܒܒ ܐܝܬ ܚܕܟܡܐ ܟܬܒ̈ܐ ܐܝ ܫܩܝܠܘܢ ܝܢܐ ܐܬܘܬܐܝܬ. ܕܐܬܝ ܒܟܬܒܐ ܠܘܟ ܣܡܘܩܐ ܙܪܕܐ ܝܠܗ ܘܙܪܕܐ ܣܡܘܩܐ ܝܠܗ، ܘܩܝܢܘܬܐ ܪܢܓܐ ܕܫܡܝܐ ܝܠܗ. ܩܐ ܛܘܦܣܐ. ܗܝܓܗ ܕܐܬ ܟܡܐ ܕܓܪܒܬ، ܟܡܐ ܕܥܒܕܬ، ܠܐ ܝܠܗ ܩܕ ܠܝܬ ܦܪܡܘܝܐ. ܦܪܡܘܝܐ ܐܝܢܐ ܠܝܬ، ܝܥܢܝ ܝܠܗ ܪܡܙܝܘܬܐ ܘܥܘܡܩܘܬܐ ܓܘ ܣܘܟܠܐ ܕܐܡܪܬ ܪܒܐ ܒܟܬܒܬܐ ܕܚܕܟܡܐ. ܠܝܬ؟ ܐܝܢܐ ܓܪܓ ܝܗܒ ܫܒܩܬ ܚܕ ܩܕܝܠܐ ܬܡܐ، ܚܕ ܪܦܬ ܚܕܟܡܐ ܠܩܛ̈ܐ ܠܐܟܐ، ܚܕܟܡܐ ܠܩܛ̈ܐ ܩܕ ܩܪܝܐ ܒܝܕܥ. ܐܝ، ܐܝܢܐ ܕܐܬܚ ܠܕܐܝܐ ܕܐܡܪܘܟ ܗܣܛܘܪܝܐ ܕܢܩܕ. ܥܡ ܚܒܠ، ܥܠܬܐ ܕܦܫܡܬܐ ܝܠܗ ܩܕ ܐܚܢܢ ܓܘ ܪܥܝܢܐ ܡܕܢܚܝܐ، ܟܠ ܗܣܛܘܪܝܐ ܟܐ ܚܙܚ ܠܗ ܐܝܟ ܗܣܛܘܪܝܐ، critique، نقد. ܟܠ ܗܣܛܘܪܝܐ ܟܐ ܚܙܚ ܠܗ ܐܝܟ ܗܣܛܘܪܝܐ ܡܪܝܡܢܐ، ܝܥܢܝ negative. ܠܐ ܚܙܚ ܗܣܛܘܪܝܐ ܐܝܟ ܚܕ ܡܢܕܝ ܡܣܝܡܢܐ. ܝܥܢܝ، ܗܘܐ ܠܗ ܢܣܝܢܐ ܦܪܨܘܦܝܐ ܕܐܬܡ ܩܐ ܚܕ طالب ܐܘ طلبة، ܩܕ ܬܚܡܢܬܢ ܪܥܝܢܢ ܝܗܒܚ ܠܗܘܢ ܒܘܬ ܕܐܝܐ. ܫܪܝܪܐܝܬ ܡܫܘܚܬܐ ܫܦܝܪܬܐ ܝܠܗ. ܝܥܢܝ، 95 ܡܢ ܓܘ 100 ܕܡܫܘܚܬܐ ܚܕ ܡܢܕܝ ܫܦܝܪܐ ܝܠܗ. ܚܡܫܐ ܠܐ ܝܠܗ. ܐܝܬ ܠܗ ܐܘܦ ܐܝ ܬܠܬܐ ܠܐ ܝܠܗ. ܐܝܬ ܚܕ ܒܘܨܪܐ ܠܐܟܐ، ܒܘܨܪܐ ܬܡܐ. ܐܢܬ ܐܢ ܟܬܒܬ ܬܠܬܐ ܦܬܘܬ̈ܐ، ܬܪܝ ܦܬܘܬ̈ܐ ܘܦܠܓܐ، ܐܢܬ ܕܘܬ ܒܚܩܪܐ ܠܕܐܢܝ 95. ܦܠܓܐ ܕܦܬܐ ܕܘܬ ܗܡܙܘܡܐ ܒܕܐܢܝ ܒܘܨܪ̈ܐ ܕܐܝܬܢ ܓܘ ܕܐܢܝ ܚܡܫܐ. ܗܘ ܡܚܘܪܐ، ܝܢ ܗܝ ܡܚܘܪܬܐ، ܡܢܫܝ ܐܢܝ ܬܪܝ ܦܬܘܬ̈ܐ ܘܦܠܓܐ، ܒܬ ܐܬܐ ܠܕܗܝ ܦܠܓܐ ܕܦܬܐ. ܠܐ، ܐܢܐ ܡܚܙܝܢ ܫܘܦܪܗ. ܐܝܢܐ ܡܚܙܝܢ ܒܨܘܪܝܬܘܟ ܐܝܟܐ ܝܢܐ. ܒܨܘܪܝܬܟ ܐܝܟܐ ܝܢܐ. ܐܝܢܐ ܫܘܦܪܐ ܕܐ ܓܪܓ. ܗܝܓܗ ܩܛܪܐ ܗܘܝܐ ܝܠܗ ܬܪܝ. ܚܕ، ܐܝܢܐ ܕܝܘܚ ܥܒܕܐ ܗܣܛܘܪܝܐ، ܠܐ ܚܕܝܐ ܥܒܕܐ ܗܣܛܘܪܝܐ. ܐܚܟܝ ܡܚܙܘܝܐ ܝܘܚ ܐܢܝ ܚܡܫܐ ܓܘ 100 ܦܘܕܐ. ܡܫܘܝܐ ܝܘܚ ܡܚܙܝܐ ܝܘܚ ܐܘܦ ܫܘܦܪܐ ܕ95. ܝܢ ܩܛܪܐ ܐܚܪܢܐ ܐܝܟܐ ܝܠܗ، ܐܝܡܢ ܡܚܙܘܝܐ ܝܘܚ ܫܘܦܪܐ ܕ95 ܘܒܨܘܪܘܬܐ ܕܚܡܫܐ، ܡܚܘܪܐ ܘܡܚܘܪܬܐ ܡܢܫܘܝܐ ܝܢܐ ܒܘܬ ܕܐܢܝ 95، ܐܡܪܐ ܗܘ ܕܘܠܗ ܟܬܝܒܐ ܚܘܪܒܐ ܒܘܬ ܕܝܗܝ، ܐܠ ܕܐܢܝ ܚܡܫܐ. ܣܒܒ ܟܠ ܗܣܛܘܪܝܐ ܒܚܙܝܐ ܝܘܚ ܚܪܒܐ، ܠܐ ܚܙܝܐ ܩܕ ܐܝܬܢ ܛܒܘܬܐ، ܐܝܬܢ ܗܣܛܘܪܝܐ ܒܢܝܢܐ، constructive criticism، نقد بناء. ܐܚܢܢ ܟܠ ܗܣܛܘܪܝܐ ܟܣܠܢ ܝܢܐ ܬܠܚܢ̈ܐ، ܒܝܕܥܝܐ. ܗܝܓܗ ܐܝܐ ܩܛܪܐ ܝܠܗ. ܐܢܐ ܒܓܕܡܢ ܗܡܙܡܬܘܟ ܚܕ ܡܢܕܝ ܪܒܐ ܙܥܘܪܐ. ܝܥܢܝ، ܗܘ ܦܪܨܘܦܐ ܒܚܙܝܐ ܝܠܗ ܗܘ ܛܦܐ ܟܘܡܐ، ܗܘ ܢܘܩܙܐ ܟܘܡܐ ܕܝܠܗ ܓܘ ܕܗܝ ܣܘܕܪܐ ܚܘܪܬܐ، ܝܥܢܝ ܓܘ ܕܗܝ ܦܬܐ ܚܘܪܬܐ. ܘܠܐ ܝܠܗ ܒܚܙܝܐ ܟܠܗ ܚܘܪܘܬܐ ܕܝܠܗ ܪܡܙܐ ܕܫܠܡܐ، ܒܚܙܝܐ ܝܠܗ ܗܝ ܟܝܡܘܬܐ، ܐܝ ܡܠܝܐ. ܒܕܒܩܐ ܝܠܗ ܒܗܝ. ܗܕܟܐ ܝܠܗ. ܗܕܟܐ ܝܠܗ. ܥܡ ܙܒܢܐ ܒܫܚܠܦܐ ܒܚܫܒܢ. ܐܢܐ ܦܪܨܘܦܐ ܬܠܬܐ ܢܘܩܙ̈ܐ، ܐܝܡܬܢ ܐܢܢܩܝܘܬܐ ܐܠܗ ܐܝܡܢ ܕܩܪܢ ܚܕܐ ܡܫܘܚܬܐ. ܡܢܕܝ ܩܕܡܝܐ ܪܡܘܬ ܠܫܢܐ. ܪܒܐ ܣܢܝܩܬܐ ܝܠܗ ܕܟܬܒܚ ܚܕ ܠܫܢܐ ܕܟܝܐ. ܐܝܡܢ ܕܒܚܒܛܘܚ ܚܫܚܬܐ ܠܚܪܝܬܐ، ܥܠܕܘܝܐ ܝܘܚ ܓܢܢ ܘܥܠܕܘܝܐ ܝܘܚ ܐܢܫ̈ܐ ܐܚܪ̈ܢܐ. ܣܒܒ ܐܗܐ ܝܠܗ ܚܕ ܡܢ ܡܕܪܫܝܬܐ، ܚܕ ܡܢ ܝܘܠܦܢ̈ܐ ܩܐ ܝܘܒܠ̈ܐ ܕܝܢܐ ܒܐܬܝܐ ܝܢ ܩܪܘܝܐ، ܩܕ ܩܪܝ ܘܝܠܦܝ ܘܫܩܠܝ ܒܘܣܡܐ ܘܫܩܠܝ ܝܘܬܪܢܐ. ܡܢܕܝ ܬܪܝ، ܩܢܘܢܐ ܕܡܫܘܚܬܐ، ܟܝܘܠܐ ܕܡܫܘܚܬܐ ܘܫܪܟܐ. ܘܬܠܬܐ ܚܝܠܐ ܕܨܠܡܢܬܐ. ܐܡܝܪܘܟܘܢ، ܐܢܫܐ ܒܗܡܙܡ ܒܘܬ ܪܡܙܐ، ܒܬ ܡܢܕܪܫ ܓܪܓ ܗܘܐ ܚܕ ܐܣܐ، ܚܕ ܠܒܐ ܬܡܐ ܩܕ ܐܗܐ ܡܢܕܝ، ܝܥܢܝ ܕܦܪܡ ܐܢܫܐ ܒܘܬ ܡܘܕܝ ܝܠܗ، ܒܣ ܗܪ ܩܪܘܝܐ ܒܬ ܦܪܡܝ ܠܗ ܒܐܘܪ̈ܚܬܐ ܦܪ̈ܝܫܐ، ܒܣ ܝܥܢܝ ܗܘܐ ܚܝܠܐ ܕܨܠܡܢܬܐ، ܒܣ ܡܢܕܪܫ ܕܗܘܐ ܬܡܐ ܗܘ ܣܘܟܠܐ ܓܘ ܠܒܐ ܕܡܫܘܚܬܐ. ܘܚܕ ܡܢ ܕܐܢܝ ܣܬܘܢ̈ܐ ܐܢ ܒܨܪܗ، ܟܐ ܗܘܐ ܒܘܨܪܐ. ܝܥܢܝ ܐܝܬܢ ܚܕܟܡܐ ܟܬܒܝ ܒܚܕ ܠܫܢܐ، ܪܡܘܬ ܠܫܢܐ ܐܡܪܢ، ܛܒ ܥܠܝܐ، ܪܒܐ ܪܡܐ. ܐܝܢܐ ܐܢܐ ܡܫܘܚܘܬܐ، ܡܚܘܪܘܬܐ ܠܐ ܝܘܚ ܒܚܙܝܐ ܓܘ ܐܝܐ ܣܒܒ. ܝܥܢܝ ܠܐ ܝܠܗ ܐܚܟܝ ܡܦܠܚܬܐ ܕܚܒܪ̈ܢܐ. ܡܦܠܚܬܐ ܕܚܒܪ̈ܢܐ ܕܘܠܗ ܡܝܢܐ ܣܡܬܐ ܕܠܫܢܐ ܕܡܢܚܐ ܡܪܝ ܬܐܘܡܐ ܥܒܕܘ. ܕܘܠܗ ܗܪ ܒܫܩܠܢ ܚܒܪܐ ܡܐܟܐ ܘܡܬܢ ܠܐܟܐ، ܚܒܪܐ ܡܐܟܐ ܘܡܬܢ ܠܐܟܐ. ܐܝܢܐ ܠܐ ܝܠܗ، ܠܝܬ ܐܢ ܨܘܪ̈ܝܬܐ، ܠܝܬ ܐܢ ܡܢܕܝܢ̈ܐ، ܐܢ ܣܬܘܢ̈ܐ ܐܚܪ̈ܢܐ. ܐܝܢܐ ܬܐ، ܝܥܢܝ ܗܘܝܐ ܝܠܗ ܒܘܨܪܐ. ܐܝܓܗ ܐܢ ܚܕ ܡܢܕܝ ܒܨܪ ܡܢ ܕܗܘ ܐܚܪܢܐ، ܗܘܝܐ ܝܠܗ ܚܪܬܐ، ܝܥܢܝ ܠܢܓܘܢܐ، ܒܠܢܓܢܐ. ܐܝܓܗ ܠܐ ܗܘܝܐ ܫܦܝܪܬܐ. ܠܐ، ܡܐ ܒܝܢܐ ܫܢܝܣܬܐ. ܫܢܝܣܬܐ، ܐܝܢ، ܫܢܘܙܝܐ، ܐܝܢ. ܐܝܢܐ ܐܝܢ ܕܘܙܘܬܐ بالنسبة ܕܡܫܘܚܬܐ، ܝܥܢܝ ܐܝܬܠܘܟ ܬܪܝ ܝܢ ܬܠܬܐ ܐܘܪ̈ܚܬܐ ܕܟܬܒܬ ܡܫܘܚܬܐ. ܐܘܪܚܐ ܩܕܡܝܬܐ ܝܠܗ ܐܘܪܚܐ ܕܡܗܘܬܐ. ܐܝܡܢ ܕܐܝܬ ܚܕ ܦܪܨܘܦܐ ܚܕܐ ܡܘܗܒܬܐ، ܐܝ ܚܕ ܡܢܕܝ ܥܝܕܝܐ ܝܠܗ ܗܘܝܐ. ܡܢ ܙܥܘܪܘܬܐ ܒܚܙܝܬ ܠܗ ܥܘܡܪܐ ܕ10 ܫܢ̈ܐ، 15 ܫܢ̈ܐ ܒܟܬܒܐ ܚܕ ܡܢܕܝ ܘܓܒܐ. ܗܠܒܬ ܐܢܐ ܐܝܬ ܪܚܡܐ ܚܒܪ̈ܘܬܝ، ܝܥܢܝ، ܕܝܢ ܚܙܝܐ، ܘܕܝܠܢ ܐܝܬ ܠܫܢܐ ܥܪܒܝܐ، ܝܥܢܝ، ܕܝܢ ܗܘܝܐ. ܥܘܡܪܐ ܕ14، 15 ܫܢ̈ܐ ܕܗܘܝ ܐܢܐ ܟܬܒܐ. ܐܝ ܚܕ، ܐܘܪܚܐ ܕܡܘܗܒܬܐ. ܐܘܪܚܐ ܕܬܪܝ، ܐܘܪܚܐ ܕܡܦܠܚܬܐ. ܡܦܠܚܬܐ ܕܠܫܢܐ ܕܐܡܪܚ. ܐܘܪܚܐ ܕܬܠܬܐ ܝܠܗ ܚܘܒܐ. ܐܝܢܐ ܗܘ ܚܘܒܐ ܕܟܬܒܬܐ ܕܫܥܪܐ ܓܪܓ ܡܥܬܪܢ ܠܗ ܒܚܕܐ ܐܘܪܚܐ ܕܩܪܝܬܐ ܕܟܬܒ̈ܐ، ܫܡܥܬܐ، ܡܘܫܚܬܐ ܘܫܪܟܐ. ܠܐ ܐܚܟܝ ܡܘܫܚܬܐ، ܡܘܫܚܬܐ ܐܬܘܪܝܬܐ. ܠܐ، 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 ܠܐ. ܕܒܪܝܬܐ. ܕܒܪܝܬܐ، ܗܠܒܬ، ܗܠܒܬ، ܗܠܒܬ.